ܒܒܝ ܐܝܟܘܕܐ ܕܫܢ̈ܐ ܪܫܘܟ ܠܐ ܟܡ ܟܝܒܬ، ܠܐ ܩܡ ܙܒܢܐ ܘܠܐ ܐܢܫܐ ܡܚܠܘܝܘܬܘܟ ܐܝܬ. ܛܥܢܐ ܕܐܝܬܢ ܠܚܨܘܟ ܟܝܕܢ ܠܛܘܪܢ ܫܝܬܬ، ܒܦܩܝܠ ܘܒܟܝܒ ܪܫܗ ܡܢܘܟ ܒܕ ܡܢܚܦܬ. ܡܘܪܝ ܒܒܝ ܚܟܝܡܐ، ܟܐ ܝܠܗ ܚܠܡܢܘܟ ܐܘܐ؟ ܩܘܠܘܟ ܡܫܥܒܕ ܡܢ ܕܘܟܬܘܟ، ܩܝ ܦܝܫܠܘܟ ܗܕܟ ܣܒܐ؟ ܕܝܘܬ ܙܥܘܪܐ ܒܓܘ ܫܢܘܟ، ܟܐ ܝܠܗ ܗܘ ܠܒܘܟ ܛܒܐ؟ ܬܡܐ ܓܒܝܢܐ ܝܘܬ ܘܠܝܬܘܟ ܠܓܒܢ ܩܪܒܐ. ܒܒܝ ܕܐܟܝ ܟܐܡܪܬ ܠܒܝ ܬܒܝܪ ܡܢܘܟܘܢ ܘܣܘܠ، ܠܒܐ ܕܐܪܝܐ ܝܗܘܐ ܒܨܕܪܘܟ، ܬܐ ܟܠܢ ܚܝܠܐ ܗܘܠ. ܡܐ ܟܡ ܩܛܥ ܠܗ ܣܒܪܘܟ، ܘܡܘܕܘܟ ܐܝܟܐ ܙܠ؟ ܓܒܪܐ ܐܝ ܚܫܟܐ ܕܠܝܠܐ، ܚܘܪܐ ܕܠܒܘܟ ܡܟܡܠ. ܐܝܡܢ ܗܘܠܗ ܒܚܫܟܐ، ܒܗܪܐ ܕܫܪܥܐ ܡܕܚܠ. ܡܐ ܩܕ ܩܫܐ ܐܕ ܠܒܝ، ܚܘܒܘܟ ܠܐ ܟܡܫܚܠܦ ܠܗ، ܓܒܪܐ ܕܐܬܐ ܚܕ ܙܒܢܐ، ܘܚܘܒܘܟ ܛܠܢ ܡܫܚܠܦ ܠܗ. ܐܢ ܪܡܘܬܐ ܠܒܫ ܗܘܐ ܠܝ، ܘܚܕ ܝܘܡܐ ܟܡܢܫܢܘܟ، ܘܓܡܛ ܠܝ ܒܫܘܠܐ ܘܦܘܠܚܢܐ، ܘܒܠܐ ܠܐ ܗܘܠܝ ܐܠܘܟ، ܘܠܐ ܕܟܝܪܝ ܐܢܐ ܕܝܠܗ ܚܝܠܝ ܘܚܠܡܢܝ ܡܢܘܟ، ܐܪܬܝ ܡܩܘܪܡܬ ܢܬܝ، ܘܐܝܡܘܪܝ ܐܝܟܐ ܙܠܘܟ. ܠܐ ܬܪܥܐ ܣܝܟܬ ܒܦܬܘܟ، ܘܡܛܫܬ ܒܨܕܪܘܟ ܢܗܘܬܘܟ، ܟܝܕܢ ܠܐ ܝܠܗ ܡܣܝܒܘܬܐ ܐܢ ܓܪܡܙܝܬܐ ܕܦܬܘܟ. ܐܢ ܚܝܦܐ ܝܘܢ ܡܢܘܟ ܒܒܝ، ܘܐܬܐ ܠܝ ܟܛܠܒܢ ܫܘܒܩܢܐ، ܦܬܝ ܟܘܡܬܐ ܝܠܗ ܩܡܘܟ، ܐܢܐ ܡܚܝܠܐ ܘܪܡܢܐ، ܟܝܒܢ ܕܫܒܩܬ ܛܠܝ، ܒܠܒܝ ܛܦܝܐ ܝܘܩܕܢܐ، ܡܢ ܝܘܡܐ ܕܪܚܩ ܠܝ ܡܢܘܟ، ܠܐ ܚܙܐ ܠܝ ܟܘ ܗܢܝܢܐ، ܡܢ ܝܘܡܐ ܕܪܚܩ ܠܝ ܡܢܘܟ، ܠܐ ܚܙܐ ܠܝ ܟܘ ܗܢܝܢܐ. ܒܫܝܢܐ ܒܓܘܟܘܢ ܚܙܝܢ̈ܝ ܚܒܝܒ̈ܐ ܓܘ ܕܚܠܩܬܐ ܚܕܬܐ ܡܢ ܚܘܪܙܐ ܕܝܢ ܩܢܝܐ ܘܩܝܬܪܐ. أكيد ܟܡܫܪܝܢܐ ܓܘ ܕܐܝ ܚܕ ܡܫܘܚܬܐ ܐܠ ܕܒܒܐ، ܟܒܝܪܐ ܟܫܡܥܚ ܡܫܘܚܝܬܐ ܐܠ ܕܚܘܒܐ، ܐܠ ܕܝܡܐ، لكن ܠܒܒܐ ܟܚܫܒܢ ܩܨܐ ܝܠܗ ܓܪܓ ܡܙܝܕܚ ܠܗ، ܘܐܝ ܚܕ ܩܪܝܬܐ ܝܠܗ ܛܠܐ ܕܡܚܘܪ̈ܐ ܘܚܒܪ̈ܘܬܝ ܐܝܟܐ ܕܫܡܥܝ ܠܝ، ܬܚܛܪ ܒܕܐܟ ܡܚܟܘܝܐ ܐܠ ܕܒܒܐ ܠܐܢ ܟܡܣܬܐܗܠ، ܘܠܐܢ ܐܘܢ ܝܠܗ سند ܕܒܝܬܐ، ܘܐܚܢܝ ܟܚܫܒܢ ܐܝܬܢ ܚܕ ܝܘܡܐ ܝܠܗ ܐܘܢ ܥܐܕܐ ܕܒܒܐ، ܦܒܠܟܐ ܒܬ ܬܦܩ ܥܡ ܕܐܕܝ ܚܠܩܬܐ ܕܝܢ، ܘܗܕܟ ܒܐܡܪܚ ܛܠܐ ܕܟܠܝܗܝ ܒܒܘ̈ܬܐ ܐܠܗܐ ܢܛܪܘܟܘܢ، ܥܐܕܘܟܘܢ ܗܘܐ ܒܪܝܟܐ. ܘܟܠ ܝܘܡܬܘܟܘܢ ܥܐܕܐ ܝܠܗ، ܘوجود ܕܒܒܐ ܓܘ ܒܝܬܐ ܝܠܗ ܚܕ ܡܢܕܝ مهم. ܒܕܥܪܚ ܐܠ ܕܩܝܬܪܐ، ܘܕܝܠܗ ܐܘܢ ܐܝ ܦܠܓܐ ܡܢ ܚܘܪܙܐ ܕܝܢ، ܩܢܝܐ ܐܝܡܢ ܒܫܡܥܘܬܢ ܓܗܐ ܡܫܘܚܝܬܐ، ܘܐܕܝܘܡ ܠܝܬܢ ܚܕ ܡܚܘܪܐ ܐܪܚܐ ܡܢܢ، إن شاء الله ܒܬܦܩܝܬܐ ܐܚܪܢܐ ܒܗܘܐ ܠܢ، ܘܩܝܬܪܐ ܝܠܗ ܡܢܢ ܚܕ ܐܡܢܐ ܡܝܩܪܐ ܘܚܒܝܒܐ، ܚܕ ܐܡܢܐ عزيزة ܐܟܐ ܓܘ ܕܐܝ ܡܕܝܢܬܐ ܕܝܢ، ܟܢܕܐ، ܘܝܢܙܪ. ܟܒܝܪܐ ܒܥܝܐ ܝܠܗ ܠܐܢܫ̈ܐ، ܝܠܗ ܚܕ ܡܢ ܓܘܢܩ̈ܐ ܕܐܝܬ ܠܗ ܚܕ ܩܠܐ ܒܣܝܡܐ ܘܫܩܠ ܠܗ ܚܕ ܫܘܦܐ ܒܠܒܐ ܕܐܢܫ̈ܐ ܒܩܠܝܠܘܬܐ ܘܒܙܒܢܐ ܟܪܝܐ، ܘܗܕܟ ܚܙܚ ܠܗ ܒܪܣܡܬܐ ܠܦܬܗ، ܘܒܐܡܪܚ ܒܫܝܢܐ ܒܓܘ ܕعزيزة منتصر العراقي ܒܪܘܢܐ ܕܬܠܣܩܘܦ. ܒܫܝܢܐ ܓܘ ܕܐܬ ܒܣܡܬܐ. ܫܟܪܢ قناة عراقية ܕܟܡ ضيفܐ ܠܢ، ܘܫܟܪܢܟ ܟܒܝܪܐ ܘكادر ܕܝܠܗ ܡܢܢ ܟܒܝܪܐ ܟܫܗܝ ܓܘ ܕܐܢ ܡܢܕܝܢ̈ܐ، ܫܟܪܢܟ ܟܒܝܪܐ ܚܪܬܐ ܓܗܐ. ܒܫܝܢܐ ܒܓܘܟ ܓܘ ܕقناة العراقية السريانية، ܘܐܚܢܝ ܦܨܝܚܐ ܝܘܚ ܓܘ ܕܐܕܝ ܬܦܩܬܐ، ܘܟܐ ܒܥܚ ܕܝܕܥܚ ܟܒܝܪܐ ܡܢ ܚܝܘܬܘܟ ܘܡܫܪܚ ܠܗ، ܒܐܡܪܚ منتصر العراقي. ܐܝ ܫܡܐ ܚܕ قصة ܝܠܗ غريب. ܡܚܟܬܢ قصة ܐܠ ܕܫܡܘܟ حتى بعدين ܡܫܪܚ ܓܘ ܕܙܡܪ̈ܝܬܐ ܘܦܘܠܚܢܘܟ. ܐܢܐ اسمي الشهرة مثل ما نقول منتصر عراقي، بس أنا منتصر ياقو عزيز. مواليد 81 ܝܘܢ، 6/8/81، ܘܐܢ ܓܒܝܪܐ ܘܐܝܬ ܠܝ ܬܠܬ ܒܢܬ̈ܐ. ܐܠܗܐ ܢܛܪ. ܕܐܬ ܒܣܡܬܐ. ܘܡܫܪܐ ܠܝ، ܐܢܐ ܡܫܪܐ ܠܝ، ܝܥܢܝ، ܟܘܕ ܐܢܐ ܙܥܘܪܐ ܙܡܪܢ ܗܘܐ. ܙܡܪܢ ܗܘܐ ܡܬܘ̈ܬܐ، ܡܣܩܝ ܗܘܐ ܠܝ احتفالات ومناسبات، ܚܙܝܚ ܟܒܝܪܐ ܕܐܢ مناسبات ܩܕܡܝܬܐ ܓܘ ܕمدارس. ܡܫܓܥܝ ܗܘܐ ܠܝ شباب ܕܝܝ، ܚܒܪ̈ܢܝ ܡܫܓܥܝ ܗܘܐ ܠܝ. بعدين ܐܝܬ ܗܘܐ مثلا حفلات، ܚܙܝܚ حفلات ܬܡܐ ܒܪܝܐ، ܠܝܬ ܗܘܐ قاعات ܐܢܐ. بلى. ܐܝ. ܦܐ ܙܡܪܝ ܗܘܐ، ܐܣܩܢ ܙܡܪܢ ܗܘܐ، موال ܟܘܒܝ، موال ܟܘܒܝ، ܒܣ ܝܢ حفيظة. بعدين ظروف، ܝܥܢܝ، ܟܡ ܫܒܩܝ ܠܝ ܙܠܝ يونان. ܙܠ ܗܘܐ ܠܝ يونان، هم نفس الشي. ܟܘܕ حفلة ܙܠ ܗܘܐ ܠܝ ܐܡܪ ܠܝ ܚܘ ܙܡܪ، ܚܕ ܝܘܡܐ ܩܐ عازف ܚܒܪܝ. طبعا ܟܡ ܘܓܢ تحية إيهاب، ܘܠܒ ܗܡܠܬܘܢ. ܟܡ ܐܡܪܝ ܐܘ عازف كيبورد ܝܠܗ. ܟܡܐ ܐܡܝܪܝ ܐܢܬ ܩܠܟ ܙܡܪܬ. ܟܡܐ ܡܢܗ، ܐܢܐ ܠܐ ܟܒܥܢ ܙܡܪܢ، ܐܢܐ ܗܕܟ ܒܣ ܙܡܪܢ ܬܘܢܣܐ. ܐܡܝܪܗ ܠܐ، ܗܝܘ ܙܡܘܪ، ܠܟܢ ܡܐ ܚܠܝܐ ܨܘܬܘܟ، ܐܢܫ̈ܐ ܟܐ ܒܥܝ ܠܘܟ. ܕܐܢܐ ܙܘܠ، ܝܥܢܝ، ܐܢܐ قصة، ܝܥܢܝ، قصة ܒܝܬܘܬܝ، ܝܥܢܝ، ܠܐ ܟܐ ܥܓܒܢ ܡܚܠܛܢ ܗܘܐ ܟܒܝܪܐ. ܦܐܙܠ ܗܘܐ ܠܝ مطعم، ܗܕܟ مطعم، ܬܝܒ ܗܘܐ ܠܝ، ܐܡܝܪܗ ܩܘ ܙܡܘܪ. ܐܡܝܪܝ ܝܐ ܡܐ ܙܡܪܢ، ܐܢܐ ܐܬܢܐ ܠܝ ܗܕܟ ܬܘܢܣܐ، ܝܥܢܝ. ܙܡܝܪܝ ܘܠܐ ܚܙܐ ܐܢܫ̈ܐ ܟܡ ܒܥܝ ܠܝ، ܘܐܘܐ ܪܩܡܝ ܘܒالمطعم ܟܐ ܒܠܓܘܝ. بعدين ܙܡܝܪܝ ܦܝܫ ܗܘܐ ܠܝ تقريبا 3 ܫܢ̈ܐ ܒܙܡܪܐ ܬܡܐ، ܝܥܢܝ، ܟܠ ܫܒܬܐ. ܘܐܢܐ ܟܠ ܥܕܢܐ ܙܥܘܪܐ ܐܝܬ ܗܘܐ ܠܝ قابلية حفظ، ܝܥܢܝ. ܝܥܢܝ أغنية ܟܫܡܥܢܗ ܚܕܐ ܬܠܬ ܐܪܒܥ ܟܙܡܪܢܗ. ܗܕܟ، ܝܥܢܝ ܟܠ ܥܕܢܐ ܙܥܘܪܐ. حتى ܐܢܐ شاطر باللغة العربية، ܐܢܐ شاطر. بعدين ܐܬܐ ܗܘܐ ܠܝ كندا. ܟܕ ܐܬܐ ܠܝ كندا ܗܡ، ܚܙܐ ܠܝ ܫܡܐ ܪܒܐ، ܟܠܗ ܙܡܪ̈ܐ خير وبركة ܝܠܗ. ܚܙܐ ܠܝ ܫܡܐ ܪܒܐ، ܐܡܝܪܝ ܘܐܢܐ ܡܐܝܟܐ ܒܝ جنان ساوا، مثلا مناضل، طلال، جوليانا. أكيد ܟܒܝܪܐ ܝܠܗ. ܟܡܐ ܓܘܚܬܐ ܟܒܝܪܐ ܝܠܗ ܙܡܪܐ ܕܝܢ. يا، أكيد. ܟܠܝܗܝ غنى عن التعريف ܝܠܗ. ܦܟܡܐ ܡܢܝܗܝ، ܝܥܢܝ ܐܢܐ ܠܐ ܟܙܡܪܢ. ܐܡ ܚܕ ܝܘܡܐ ܐܢܐ ܬܝܒܐ ܙܡܝܪܝ ܒܡܣܝܣܓܐ، ܘܟܡ ܫܓܥܝ ܠܝ. بعدين ܟܡ ܚܙܐ ܗܘܐ ܠܝ ܚܕ ملحن، ܫܡܗ سهيل شوقي. ܟܡܐ ܠܝ ܪܩܡܗ، ܐܢܐ ܟܢ ܕܝܢ ملحن. ܟܡܐ ܠܝ ܪܩܡܗ، ܐܡܝܪܗ ܡܚܒܪ. ܙܠ ܠܝ ܟܡܐ، ܙܠ ܠܗ ܫܒܬܐ، ܐܡܝܪܗ ܡܚܒܪܢܗ، ܚܙܢ ܡܬܐ. ܟܡ ܚܒܪܢܗ ܐܡܝܪܗ ܗܝ ܓܒܝ. ܚܙܢ مثل عود. ܝܥܢܝ ܗܘ ܠܐ ܝܠܗ ܡܢ ܐܢܫ̈ܐ ܕܐܡܪ، ܝܥܢܝ ܐܢܐ ملحن وشاعر، ܠܐ. مثل عود ܟܡܐ ܐܡܝܪܝ، ܐܝ ܡܐ ܝܠܗ، ܝܐ مقام ܝܠܗ. ܟܐ ܝܕܥܢ ܚܨܐ، ܝܥܢܝ ܐܢܐ ܠܐ ܟܐ ܝܕܥܢ. ܟܡܐ ܡܢܗ ܗܐ بيات، ܗܐ ܠܐ ܟܐ ܝܕܥܢ، ܗܐ. ܟܡܐ ܐܡܝܪܝ ܐܝ ܕܚܠܝܠܟ ܙܡܪܬ. ܘܐܢܫ̈ܐ ܟܐ ܒܥܝ ܠܘܟ ܟܕ ܙܡܪܬ، ܝܥܢܝ ܐܝܬܠܘܟ ܗܕܟ، ܝܥܢܝ حضور، أكيد ܐܝܬܠܘܟ حضور المسرح. ܟܡܐ ܐܡܝܪܝ ܟܐ ܒܬ ܦܝܫܬ مطرب ܠܐ مطرب. ܝܥܢܝ ܗܕܟ ܟܡܐ ܐܡܝܪܝ. ܟܡܐ والله ܟܐ ܒܬ ܦܝܫܢ، ܒܣ زمن، ܝܥܢܝ صعب ܝܠܗ ܕܩܢܥܝ ܓܘܘܟ ܘܐܢܝ، ܝܥܢܝ ܟܒܝܪܐ صعوبة ܚܙܢ. ܐܡܝܪܗ ܠܐ، ܠܐ ܝܠܦܬ أساس موسيقى، ܠܐ ܝܒܘܟ ܡܢ نفسك ܩܡ ܕܗܕܟ ܙܡܪ. ܟܡ ܢܕܚܝ، ܟܡ ܡܠܦܝ مقامات موسيقية. ܐܢܐ ܐܝ ܚܘܪ ܐܝ ܕܠܐ ܝܘܬ ܟܫܒܬܝ مجال، ܐܢܐ ܟܐ ܒܢ ܗܘܐ ܕܡܒܩܪܢ ܗܘܐ ܠܘܟ، لأن إنه ܐܝܬ ܗܘܐ ܠܘܟ ܐܝ موهبة. لكن ܟܐ ܒܢ ܐܡܪܢ ܗܘܐ ܠܘܟ إنه ܗܪ ܦܝܫܠܗ، ܝܥܢܝ ܗܕܟ الفطرة ܕܐܟ ܠܐ، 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 ܘܝܪܝ درست ܠܝ مقامات. ودرست ܠܝ solfège، ܘܝܪܝ معهد ܐܟܐ تقني. ܗܡ ܡܛܘܪܐ ܓܢܝ ܘtone، ܝܥܢܝ ܡܛܘܪܐ ܓܢܝ ܟܒܝܪܐ. ܘܗܕܝ ܗܕܝ ܘܐܠܗܐ ܟܐ موفق ܠܝ ܝܥܢܝ. إن شاء الله دائما ܐܠܗܐ موفق ܠܘܟ. ܐܢܐ ܟܐ ܥܓܒ ܠܝ ܙܐ صراحتك ܘܐܝ معروف ܝܘܬ إنه صراحة ܘطيبة ܘܒܡܚܟܬ ܟܠ ܡܢܕܝ بمصداقية كاملة. ܐܢܐ ܟܐ ܡܝܩܪܢ ܐܝ ܡܢܕܝ ܒܓܘܟ ܟܒܝܪܐ. أكيد إنه ܟܠ ܐܢܫܐ ܐܠܗܐ ܟܐ ܝܗܒܠ ܠܗ ܡܘܗܒܬܐ. لكن ܐܝ ܡܘܗܒܬܐ ܦܝܫܐ ܐܝܡܢ ܐܢܫܐ ܪܓܫ ܒܓܘܗ ܕܐܝܬ ܐܝ ܡܢܕܝ، لازم ܡܛܘܪܐ. ܝܥܢܝ ܐܢ ܗܘܐ رسام مثلا، رشامة، ܐܘ ܐܢ ܗܡܝܢ ܒܕܪܣ حتى ܕܝܕܥ بالضبط ܕܐܟ ܡܝܬܩܢ ܫܘܠܐ ܕܝܗ، ܘܐܢ ܗܘܐ شاعر لازم بعدين ܝܕܥ ܕܐܟ أوزان وقوافي وكذا. ܐܢ ܗܘܐ ܙܡܪܐ ܓܪܓ ܕܪܣ موسيقى ܘܝܕܥ المقامات ܘܗܕܟ ܡܢܕܝ. ܐܝ ܟܠܗ ܝܠܗ ܡܐܟ ܕܐܡܪܚ ܠܗ ܡܩܠܘܡܐ. ܡܐܟ ܐܝܠܢܬܐ ܓܘ ܩܝܡܐ ربانية، وبعدين ܟܬܒܝ ܟܡ ܩܠܡܝ ܠܗ ܦܝܫܐ ܚܠܘܟܐ، فܐܝ مهم ܝܠܗ جدا. ܘܒܣܡܐ ܓܢܘܟ، ܝܥܢܝ عافية ܐܠܘܟ، ܕ ܗܕܟ. ܒܣ ܕܐܪܚ قصة ܗܡ ܠܩܕܡܐ، ܘܒܐܡܪܢܘܟ إنه ܐܝ ܕܡܫܘܪܐ ܠܘܟ ܙܡܪܐ قبل ܡܐ ܕܓܘܪܬ ܠܗ ܒܬܪ؟ ܠܐ، ܠܐ، ܐܢܐ ܗܪ ܟܡܐ ܡܢܟ ܟܠ ܥܕܢܐ ܙܥܘܪܐ، ܒܨܦܘܠ ܒܕܐܝ ܙܡܪܢ، ܝܥܢܝ أول أغنية ܠܐ، ܝܥܢܝ ܟܘܬ ܦܝܫܠܘܟ ܒܟܣܩܬ ܝܥܢܝ حفلات، ܠܐ، ܒܬܪ ܓܘܪܐ. ܦܡܝ ܗܘܐ دور ܕܒܟܬܐ؟ ܐܢܐ ܬܕܟ تمام ܒܩܪܝ. دور ܕܒܟܬܐ ܝܗܘܐ داعم ܛܠܘܟ ܠܐ ܝܗܘܐ، ܡܝܩܪܬܐ ܐܝܠܝܢ، ܫܠܡܢ ܘܚܘܒܢ ܐܝܩܪܢ ܛܠܗ، ܒܟܬܘܟ، ܝܗܘܐ ܕܐܟܝ ܝܗܘܐ ܓܘ ܚܝܘܬܗ، ܝܥܢܝ ܡܐ ܝܗܘܐ بصمتك كامرأة وبصدقك المعهود؟ ܝܥܢܝ ܐܢܐ دائما صريح ܝܢ ܐܢܐ. صراحة ܐܝ ܟܡ ܫܓܥܐ ܠܝ. ܝܥܢܝ ܟܒܝܪܐ ܡܫܓܥܐ ܗܘܐ ܠܝ، ܝܥܢܝ ܡܨܘܪ حتى تسريحة ܕܝܟܘ ܕܐܬܐ. ܘܟܡ، ܝܥܢܝ دائما ܟܡ ܡܚܬܪܐ ܓܠܐ، ܝܥܢܝ ܟܒܝܪܐ ܟܠܐ ܠܗ ܡܢܝ، ܘܐܢܐ ܡܢ ܗܘܐ ܠܗ، ܝܥܢܝ، ܠܐ ܟܒܢ ܘܠܐ ܟܒܢ ܦܝܫܢ ܙܡܪܐ، ܐܡܝܪܗ ܠܐ، ܝܥܢܝ ܩܝ ܐܢܫ̈ܐ ܟܐ ܒܥܝ ܠܘܟ، ܝܥܢܝ ܩܝ، ܝܥܢܝ ܪܚܘܫܢ ܒܕ ܐܘܪܚ، ܝܥܢܝ ܟܡ ܣܢܕܐ ܠܝ، ܟܡ ܕܥܡܐ ܠܝ بصراحة ܝܥܢܝ. أكيد ܟܚܫܒܢ إنه فنان ܐܝܡܢ ܗܘܝܐ ܒܟܬܐ ܣܢܕ ܛܠܗ ܒܘܫ ܕܐܟܝ ܕܟܐܡܪܝ ܗܕܟ ܒܨܕܪܐ ܪܘܝܚܐ، ܝܥܢܝ ܒܥܒܕ ܫܘܠܐ ܕܝܗ باتقان ܒܘܫ ܟܒܝܪܐ، ܓܘ ܦܨܚܘܬܐ ܒܘܫ ܟܒܝܪܐ. ܘܐܢܐ ܗܪ دائما ܚܙܝܢܐ ܗܕܟ ܡܢܘܟ، ܝܥܢܝ ܒܟܬܘܟ، دائما ܝܥܢܝ من مشجع، ܚܙܝܬܐ من مشجعين. أكيد، أكيد. ܘܐܢܐ ܟܦܨܚܢ ܓܘ ܕܗܕܟ ܡܢܕܝ، ܝܥܢܝ ܠܐܢ ܐܝܬܢ ܚܕܟܡܐ مثلا ܡܓܝܪܝ ܟܘܢ فنان ܟܗܘܐ ܠܗ معجبات ܘܟܙܡܪ ܓܘ حفلات ܘجاذب أنظار ܕܐܢܫ̈ܐ ܝܥܢܝ. فبس ܟܚܫܒܢ ܟܠܝܬܐ ܝܠܗ ܐܠܬ مدى التفاهم بين ܓܘܪܐ ܘܒܟܬܐ، مدى ثقتي ܒܚܕܕܐ، مدى ܚܘܒܝܬܐ ܒܚܕܕܐ. فܐܝ ܚܕ ܡܢܕܝ، ܚܕ جزء حلو ܝܠܗ ܓܘ ܕܚܝܘܬܘܟ، ܘܐܠܗܐ ܢܛܪ ܐܘܟܘܢ ܬܐ ܚܕܕܐ. ܕܡ ܚܟܝ ܠܢ ܟܒܝܪܐ ܡܫܪܚ ܓܘ ܕܚܕ ܙܡܪܬܐ ܒܐܡܪܬܢ، ولو ܠܝܬܢ عازف، ܒܣ ܩܠܘܟ ܒܣܝܡܐ ܝܠܗ، ܚܫܒܢ ܗܡܝܢܐ ܚܙܝܢ̈ܢ ܒܥܓܒ ܠܗܝ ܐܕܝܘܡ ܕܙܡܪܬܢ بلا موسيقى، فܡܐ ܒܐܡܪܬܢ؟ ܙܡܪܢ ܚܕܐ ܙܡܪܬܝ، قصة، ܝܥܢܝ ܟܠܝ ܟܙܡܪܝ ܠܗ، ܕܝܠܗ كلمات ܘألحان ܕܘܝܕ ܒܪܟܘ. ܘܟܒܢܚ ܓܒܝ ܓܒܝ، ܡܝܬܢܚ ܡܢ ܕܝܬ ܠܒܝ، ܡܪܘܬܚ ܠܐ ܟܝܕܝ ܠܝ، ܫܒܩܢܝ ܛܠܝ ܕܒܝ، ܡܢ ܕܝܬ ܒܝܗܒܢܚ، ܟܝܕܢ ܓܝܢܝ ܡܡܪܢ، ܟܠ ܕܚܝܝ ܒܣܦܪܢܚ، ܙܡܪܝܬܐ ܕܚܘܒܐ ܒܙܡܪܢ، ܡܢܝ ܝܠܗ ܕܪܐ ܠܒܝ، ܫܩܠ ܠܗ ܡܢܝ ܚܘܒܝ، ܕܪܢ ܙܒܢܝ ܩܕܡܝܐ، ܬܐ ܓܝܢܝ ܘܚܢ ܕܪܒܝ. الله. ܒܣܡܐ ܓܝܢܘܟ، ܫܠܡܢ ܘܚܘܒܢ ܐܝܩܪܢ ܛܠܬ ܪܒܝ ܕܘܝܕ ܒܪܟܘ. ܐܝ ܐܝܒܢ ܐܡܪܚ ܠܗ ܡܢ ܙܡܪܝܬܘܟ ܩܕܡܝܐ ܕ ܐܝ CD ܕܝܝ ܥܒܕ ܗܘܐ ܠܝ، أول CD ܒ2013. ܝܥܢܝ ܟܡ ܥܒܕ ܗܘܐ ܠܝ ܕܘܝܕ ܒܪܟܘ، ܓܝܡܣ ܓܒܪܝܠ ܟܡ ܝܗܒܠ ܗܘܐ ܠܝ. ܗܘܝܐ ܟܒܝܪܐ ܡܫܥܪܐ، ܥܒܕ ܗܘܐ ܠܝ CD. بعدين ܦܝܫܝ ܡܢܚܘܬܐ أغاني single. ܣܕܝܪ ܓܪܝܫ ܟܡ ܝܗܒܠ ܗܘܐ ܠܝ. ܕܐܬܝ أغنية، كلمات وألحان يوسف عزيز، ܛܠܬ ܣܩܘܦܐ. ܘܚܘܝܕܐ كشكل فيديو كليب ܗܡ ܬܡ ܢܚܕܐ قريبا. أكيد، ܝܥܢܝ وبعدين ܐܝܬܢ أغنية ܬܚܡܢܐ. ܐܝ أغنيتي ܝܗܘܐ، بعدين ܒܘܝܐ مفاجأة. أكيد، ܒܘܝܐ مفاجأة، ܘܐܢܐ ܟܫܡܥܢ ܗܘܐ ܠܗ ܩܠܘܟ، ܟܥܓܒ ܗܘܐ ܠܝ ܟܒܝܪܐ، ܟܥܓܒ ܗܘܐ ܠܝ ܕܕܝܗܒܢ ܗܘܐ ܠܘܟ ܝܠܗ ܙܡܪܬܐ، ܕܙܡܪܬ ܗܘܐ ܠܢ، ܚܙܝܢ ܩܠܘܟ ܗܕܟ، ولو ܠܐ ܝܠܗ ܫܘܠܝ نقد، ܝܥܢܝ ܠܐ ܟܦܗܡܢ ܒܢ ܡܢܕܝ، ܝܥܢܝ ܟܒܝܪܐ، ܒܣ كمستمع ܟܥܓܒ ܗܘܐ ܠܝ، ܚܙܝܢ ܪܘܝܚܐ ܐܝܬ مساحة ܐܝܒܘܟ ܕܐܡܪܬ ܗܕܟ ܡܢܕܝܢ̈ܐ، ܘܐܝ ܝܘܬ شعبي، ܝܘܬ ܒܥܝܐ ܠܐܢܫ̈ܐ، ܩܪܝܒܐ ܠܐܢܫ̈ܐ، فܟܡ ܥܓܒ ܠܝ ܟܬܒܢ ܚܕ ܡܢܕܝ شعبي ܗܕܟ، وإن شاء الله ܐܝܡܢ ܕܦܠܛܐ ܒܫܡܥܝ ܠܗ ܚܙܝܢ̈ܐ ܘܦܨܚܝ ܓܘܗ. ܚܕ ܡܢܕܝ صراحة ܝܠܗ ܒܣܡܬܐ، ܝܥܢܝ كلمات وألحان ܢܘܐ. أوكي، ܠܐ، ألحان ܠܐ، ألحان ܕܪܒܝ ܡܢܝܪ ܝܘܚܢܐ. ܐܝ، صح. ܫܠܡܢ ܘܚܘܒܢ ܘܐܝܩܪܢ ܛܠܗ، ܝܠܗ ܓܘ ܕܒܠܓܝܟܐ. إن شاء الله ܚܕ ܝܘܡܐ ܒܬ ܬܦܩܢ ܓܘܗ ܗܡ ܘܢ ܒܩܪܝܒܐ. فيعني ܙܝܘܕ ܠܢ ܚܕ ܡܢܕܝ ܪܒܐ صراحة أغنية ܒܣܡܬܐ ܝܠܗ، وإن شاء الله ܗܡ ܨܘܪܚ ܠܗ. إن شاء الله. ܡܢܚܬܚ ܠܗ، وإن شاء الله ܥܓܒܐ ܠܗ. إن شاء الله ܚܙܝܢ̈ܐ. منتصر، ܡܢ ܬܣܩܘܦܐ ܝܘܬ؟ ܬܣܩܘܦܐ ܝܥܢܝ. ܪܫܝ ܘܥܝܢܝ. ܫܠܡܢ ܘܚܘܒܢ ܘܐܝܩܪܢ ܛܠܬ ܟܠ ܐܢܫ̈ܐ ܕܬܣܩܘܦܐ ܘܛܠܬ ܟܠ ܬܣܩܘܦܢܝܐ ܐܝܟܐ ܕܗܘܝ. أكيد، ܒܐܡܪܐ ܝܘܬ ܗܘܐ إنه ܪܒܝ ܝܘܣܦ ܥܙܝܙ ܝܠܗ ܥܒܝܕܘܟ ܙܡܪܬܐ ܠܬܣܩܘܦܐ. ܝܥܢܝ كلمات وألحان؟ كلمات وألحان ܗܘ ܟܡ ܥܒܕ ܠܝ ܠܗ. ܙܡܝܪܐ ܝܘܬ ܠܘ بعد؟ ܝܘܢ ܥܒܝܕܐ audio ܟܡ ܨܘܪܚ ܗܘܐ ܠܗ. ܝܥܢܝ ܗܘ ܠܐ ܝܠܗ تصوير ܒܠܓܐ ܕܬܣܩܘܦܐ. تقريبا ܢܚܕܐ فكرة ܝܥܢܝ، إن شاء الله ܬܡ ܢܚܕܐ قريبا. ܝܥܢܝ ܒܢ ܫܡܥܚ ܡܢܗ ܚܕ مقطع؟ ܐܝ، ܡܫܡܥܢ. ܗܘ أول ما ܟܡ ܥܒܕܝ ܠܗ ܝܘܣܦ ܟܡ ܡܫܡܥܢ ܟܡ ܢܟܒܢܗ. لأن ܝܘܣܦ قصة ܗܡ ܝܥܢܝ قريبة ܠܠܒܐ. أكيد، ܝܠܗ ܚܕ ܐܡܢܐ ܪܒܐ ܘܝܠܗ موسيقار. موسيقار، ܐܢܐ ܓܒܝ ܝܥܢܝ، ودائما ܐܢܐ ܟܥܓܒ ܠܝ ܫܡܥܢ ܝܘܣܦ صراحة ܝܥܢܝ. ܬܣܩܘܦܐ ܫܡܟ ܓܪܐ ܒܘܪܝܕܝ، ܬܣܩܘܦܐ ܪܫܡܬܐ ܝܠܗ ܒܟܦܐ ܕܐܝܕܝ، ܬܣܩܘܦܐ ܬܚܪܘܢܟ ܝܠܗ ܐܝܕܝ، ܬܣܩܘܦܐ ܓܡܬܝ ܘܓܡܬܝ ܡܣܘܓܝܬܝ. ܟܠ ܙܒܢܐ ܘܐܬ ܗܘܐ ܝܡܐ، ܙܡܪܬܐ ܒܓܘ ܟܠ ܟܡܐ. ܟܠ ܙܒܢܐ ܘܐܬ ܗܘܐ ܝܡܐ، ܙܡܪܬܐ ܒܓܘ ܟܠ ܟܡܐ. ܛܠܟ ܡܫܦܟܢ ܕܡܐ، ܡܫܬܢ ܢܗܪܟ ܝܡܝ، ܘܬܣܩܘܦܐ ܕܕܡܟ جاري بوريدي. ܘܗܕܟ ܝܠܗ، ܝܥܢܝ، ܟܡܠܢ، ܝܥܢܝ. ܒܣܝܡܐ ܝܠܗ، ܝܐ كبيرة، ܒܣܝܡܐ ܝܠܗ ܬܢܝܬܐ. ܝܐ، ܒܣܝܡܬܐ ܝܠܗ. ܘܥܡ ܕܐܘܕ ܟܡܐ ܥܒܕ ܗܘܐ ܠܝ ܥܡ ܚܪܬܐ ܕܬܣܩܘܦܐ، ܐܢܐ ܡܛܠܥ ܒCD ܒ2013. ܐܝܐ إيقاع سكاني ܝܠܗ، قصة سريعة ܝܠܗ. ܬܣܩܘܦܐ ܝܐ ܬܣܩܘܦܐ، ܡܬܝܚܐ ܡܢ ܒܬܘܦܐ، ܐܠܐ ܕܝܪܘܟ ܠܡܬܐ، ܠܬ ܕܘܢܝܐ ܒܬܫܘܦܐ. ܟܐ ܓܘܢܩܘܟ ܡܬܐ، ܘܕܐܬܝ ܘܡܢܝ ܠܗ ܡܬܐ، ܟܠ ܚܪܝܩܐ ܒܚܛܪܐ، ܠܐ ܦܝܫܠܟ ܚܕ ܡܬܘܬܐ. ܬܣܩܘܦܐ ܝܐ ܬܣܩܘܦܐ، ܡܬܝܚܐ ܡܢ ܒܬܘܦܐ، ܐܠܐ ܕܝܪܘܟ ܠܡܬܐ، ܠܦ ܕܘܢܝܐ ܒܬܫܘܦܐ. ܐܡܐ ܗܕܟ ܝܠܗ، ܝܐ. ܝܐ، ܒܣܝܡܬܐ ܝܠܗ، ܒܣܡܐ ܓܢܘܟ. ܟܠ ܙܒܢܐ ܘܐܬ ܗܘܐ ܝܡܐ، ܒܙܡܪܬܐ ܒܓܘ ܟܠ ܟܡܐ. ܟܠ ܙܒܢܐ ܘܐܬ ܗܘܐ ܝܡܐ، ܙܡܪܬܐ ܒܓܘ ܟܠ ܟܡܐ. ܛܠܒ ܫܦܟܢ ܕܡܐ، ܡܫܬܢ ܢܗܪܟ ܝܡܝ. ܘܪܝܕܝ. ܬܣܩܘܦܐ ܕܟܪܘܢܟ ܝܠܗ ܐܝܕܝ، ܬܣܩܘܦܐ ܓܢܬܝ ܘܩܡܬܝ ܡܣܘܓܝܬܝ. أكيد ܒܣܝܡܐ ܝܠܗ ܚܕ ܙܡܪ ܐܠܗ ܕܡܬܐ، ܠܐ؟ أكيد، أكيد. ܗܘ كبيرة، ܗܘ ܝܥܢܝ ܗܡ واجب، ܐܢܐ ܚܫܒܢ ܝܠܗ واجب ܐܠܗ ܕܟܠ ܚܕ ܡܢܢ. ܝܐ. إنه ܐܢ ܗܘܐ ܡܚܘܪܐ ܕܟܬܒ ܐܠܗ ܕܡܬܐ ܘܙܡܪ ܓܘܗ، ܘܐܢ ܗܘܐ ܙܡܪܐ ܙܡܪ، ܘܐܢ ܗܘܐ، ܝܥܢܝ، ܓܪܓ ܐܝ أقل ܡܢܕܝ ܡܩܕܡܚ ܠܗ، لأن ܝܠܗ ܐܝܢ ܝܡܐ. صح، صح. ܒܣ ܐܢܐ ܝܥܢܝ، ܗܘ ܟܠܗ، ܠܐ ܝܠܗ ܒܣ ܬܣܩܘܦܐ، ܟܒܥܚ عراقيين دائمًا ܟܒܥܚ بلديا ܟܠܗ، ܝܥܢܝ. بلى عزيزي، أكيد ܗܕܟ ܝܠܗ، ܒܣ ܝܠܗ ܚܕ ܡܢܕܝ، ܝܥܢܝ، ܚܕ معتز ܓܘܗ، ܝܥܢܝ، بالضبط، أكيد. ܡܪܒܝ ܬܡܐ ܘܙܥܘܪܘܬܢ، أكيد، ܒܒܢ ܘܣܒܢ، ܬܟܪܘܢܐ ܕܙܥܘܪܘܬܐ ܟܠܗ ܬܡܐ. منتصر، ܐܝܬ ܗܡ ܟܙܡܪܬ ܓܘ ܕܠܫܢܐ ܥܪܒܝܐ. ܝܥܢܝ، ܠܐ ܟܙܡܪܬ ܒܣ ܓܘ ܕܣܘܪܬ، ܟܙܡܪܬ ܗܡ ܓܘ عربي. ܘܫܪܝܬܘܟ ܕܐܟܝ ܕܐܡܪܘܟ ܝܗܘܐ ܟܘܒܝ، ܝܥܢܝ ܟܠܗ ܟܙܡܪܬ ܗܘܐ عربي. ܐܝܓܗ ܕܙܡܪܘܟ ܣܘܪܬ ܚܙܐ ܠܘܟ ܚܕ صعوبة ܠܘ ܗܪ ܝܗܘܐ ܣܢܝܐ ܓܒܘܟ؟ ܙܟܘܪ، ܐܢܐ ܠܐ ܙܡܪܢ ܗܘܐ ܣܘܪܬ. ܡܚܟܢ ܝܥܢܝ، ܫܕ ܡܘܕܥܢܐ. ܠܐ ܙܡܪܢ ܒܣ عربي. ܝܥܢܝ، ܟܙܡܪܢ ܗܘܐ ܚܕ ܝܘܡܐ، ܡܐ ܐܡܪܝ ܚܘܪܝ ܚܠܟ ܙܡܪܚ، ܝܥܢܝ ܙܡܪܬ ܣܘܪܬ، ܘܫܩܠܘܟ حفلات، أعراس، ܟܡܐ. ܐܡܪܝ ܝܐ ܒܐܢܐ ܝܥܢܝ، ܟܡܐ ܒܣ ܣܘܪܬ، ܟܕ ܡܚܟܘܝ ܣܘܪܬ ܝܥܢܝ. ܩܝܬ ܡܫܠܦܐ عربي. أوكي، عربي ܟܝܕܬ ܘܕܪܣ ܠܘܟ ܘܥܒܕ ܠܘܟ. ܙܡܘܪ ܣܘܪܬ. ܐܡܪܝ ܚܙܢ صعوبة ܝܥܢܝ، قصة ܟܙܚ ܐܬܘܪܝ ܘܐܢܐ قصة ܝܥܢܝ، ܐܡܪܝ ܠܐ، ܐܡܪܝ أوكي، ܙܡܘܪ ܠܫܢܐ ܝܥܢܝ، ܠܐ ܐܬܘܪܝ ܠܫܢܘܟ. ܟܡܐ ܡܢܗ أوكي. والله ܡܬܐ ܗܘܐ ܠܝ أغاني حفظ ܠܝ. ܙܡܝܪ ܚܕܐ حفلة، ܟܠܗ ܥܠܡܐ ܟܡܐ، ܐܘ، ܒܣܝܡܐ ܙܡܪܬ ܣܘܪܬ، ܒܣܝܡܐ ܙܡܪܬ. ܝܥܢܝ ܐܢܐ ܒܝܢܝ ܒܝܢ ܓܢܝ ܒܚܕ ܓܗܐ ܐܡܪ ܐܢܐ، ܝܥܢܝ ܠܐ ܟܙܡܪܢ ܣܘܪܬ، ܐܝ ܕܐܟܝ ܥܠܡܐ ܟܡ ܦܐܠܝ. بعدين ܟܡ ܚܙܐ ܠܝ تشجيع ܡܢ ܐܢܫ̈ܐ، ܩܡ ܠܝ ܒܥܒܕܐ أغاني ܣܘܪܬ ܘܒحفاظة ܣܘܪܬ. وبعدين ܡܐ ܩܕ ܙܡܝܪܝ ܣܘܪܬ، ܝܥܢܝ ܕܐܗܐ تقريبا، ܚܙܐ ܠܟ حفلة ܟܕ مثلا حفلة ܕܓܘܪܐ. ܡܐ ܩܡ ܙܡܪܬ عربي نص ساعة، 45 دقيقة، ܝܥܢܝ ܗܘ ܩܡ ܙܡܪܬ عربي. ܝܠܗ ܟܠܗ ܣܘܪܬ. خاصة ܐܚܢܝ جماعتنا. بعدين ܩܡ ܠܝ ܒܙܡܪܐ ܣܘܪܬ، ܣܘܪܬ ܘܪܚܫܬܐ، ܝܥܢܝ ܙܡܪܢ ܣܘܪܬ ܘعربي. ܠܐ، ܝܥܢܝ، ܠܐ ܟܚܙܝܢ ܝܠܗ صعبة ܐܠܘܟ، ܗܪ مبدع ܝܘܬ ܓܘ ܬܪܘܬܢܝ ܠܫܢ̈ܐ. شكرا، ܠܐ ܒܣܡܬܐ. ܒܣ ܒܐܬܚ ܐܠ ܕعربي ܚܕ قصة، ܝܥܢܝ، ولو ܝܠܗ ܐܚܢܝ ܕܝܢ ܟܠܗ ܣܘܪܬ برنامج ܓܪܓ، ܒܣ، ܝܥܢܝ، لأن ܝܠܗ ܚܕ جزء ܡܢ ܚܝܘܬܘܟ، ܡܫܡܥܬܢ ܚܕ موال، ܕܐܝ ܕعاجب ܠܘܟ على طول ܐܡܪܬ ܒܝܢ ܐܠܘܟ ܠܓܢܘܟ، ونفس الوقت ܒܐܡܪܬܢ ܚܕ مقطع ܡܢ ܚܕ ܙܡܪܬܐ ܗܡ ܐܝ كبيرة ܟܐ ܒܬܐ، سواء من أغاني تراثية القديمة ܕ عراق، أي مطرب ܐܝ ܕܟܐ ܒܬܐ، ܒܣ ܗܕܟ ܗܘܐ موال ܘܐܢ ܥܓܒ ܠܘܟ. ܬܚܘܪ ܐܢܐ دائما ܟܐ ܫܡܥܢ ܗܘܐ، ܝܥܢܝ مطربين ܩܕܡܝ̈ܐ. ܝܥܢܝ ناظم غزالي، قبنجي، ܐܢܐ ܐܝ ملحن ܕܝܝ ܡܫܡܥ ܗܘܐ ܠܝ ܗܕܟ ܡܢܕܝܢ̈ܐ. عبد الحليم. ܦܐ ܐܡܪ ܗܘܐ ܠܝ ܐܢܝ مدرسة ܝܠܗ، مو شرط ܙܡܪܬ بحفلة، وإنما ܐܫܩܘܠ ܡܐ ܕܝܘܚ ܫܩܘܠ ܡܢܝܗܝ. ܝܥܢܝ ܟܡ ܡܫܡܥ ܠܝ فريد الأطرش، ܐܡܪܝ ܒܝܢܝ ܒܝܢ ܓܢܝ، ܐܡܪܝ ܐܝ ܡܝ ܝܠܗ ܡܫܡܥܝ، ܐܢܐ ܒܝܡܐ ܙܡܢ ܝܘܢ، ܐܢܐ ܡܐ ܝܠܗ ܡܫܡܥܝ. بعدين مرور الزمن، ܚܙܐ ܠܝ ܝܠܗ، ܝܥܢܝ صدق مدارس ܝܠܗ، ܝܥܢܝ ܕܝܦܬ ܡܢܝܗܝ، ܛܘܪܐ ܕܓܢܟ. زين، ܡܐ ܝܠܦ ܠܘܟ؟ كبيرة، ܠܦ ܠܝ، ܫܩܠ ܠܝ إحساس ܕܝܗ. حلو، بعد. لأن ܕܚܟܡܝ إحساس، إحساسك ناسك، مو؟ صح. ܦܐ دائما ܫܩܠܬ ܡܢܕܝܢ̈ܐ ܡܢܝܗܝ، عرب ܕܝܗܝ، إحساس ܕܝܗܝ، ܟܘܬ ܟܐ ܐܡܪܝ ܗܘܐ ܠܗ كلمة ܐܡܪܝ ܗܘܐ ܠܗ ܟܠ ܠܒܝܗܝ. أكيد. ܦܠܛܐ ܡܢ ܠܒܝܗܝ. ܠܐ ܟܐ ܚܙܬ ܗܘܠ ܕܐܗܐ ܟܠ ܥܠܡܐ ܝܥܢܝ ܗܘܠ ܕܐܗܐ ܥܠܡܐ ܙܡܪܝ ܠܗ، ܝܥܢܝ ܡܠܟ ܙܡܪ ܡܝܚܢܐ ܕܐܗܐ، ܝܥܢܝ. كبير أغاني، ܝܥܢܝ، بصورة عامة. ܒܣ ܝܥܢܝ، ܐܡܘܚ ܗܘܐ ܠܝ كبيرة بعربي، ܒܣ ܟܘܬ ܐܬܐ ܠܝ، ܝܥܢܝ، ܚܙܐ، ܐܝܡܢ ܚܕ ܟܐ ܙܠ ܚܕ ܡܢܕܝ، ܥܒܝܪܐ بمجال صعوبة، عربي ܠܐ سهل. ܝܠܗ كبيرة، خاصة ܐܝܡܢ ܙܡܪܬ ܕܘܕܝܐ ܣܘܪܝܬܐ، ܘܙܡܪܬ ܒܝܢ، ܝܥܢܝ، ܒܝܢ عرب بصورة، ܝܥܢܝ، بصورة عامة. ܝܥܢܝ، صار ܡܚܟܢ ܠܟ ܚܕ موقف. ܝܥܢܝ، ܘܠܐ ܡܛܘܠܢ ܠܟ. ܚܕ ܝܘܡܐ ܒܙܡܪܐ ܡܣܓܐ، تورنتو. ܒܙܡܪܐ عربي. ܐܬܐ ܠܗ ܚܕ، ܟܡ ܐܡܪܝ: أنت منين من جماعتنا؟ ܝܥܢܝ، قصة ܡܚܟܢ عربي. ܟܡ ܐܡܪܝ: أنت منين من جماعتنا؟ ܟܡ ܐܡܪܢ: أنت منين؟ ܟܡ ܐܡܪܝ: ܐܢܝ من نجف. ܐܢܐ ܒܓܕܕ ܠܐ ܝܘܢ ܚܙܝܐ. ܐܢܐ ܟܚܟ ܠܝ. ܟܡ ܐܡܪܢ: ܠܐ، ܡܘ ܐܢܝ، ܝܥܢܝ، لوين جبتني، ܝܥܢܝ، من نجف؟ ܐܡܪ: مو أنت شكلك واسمك ونبرة مال صوتك مال عربي، أنت مية مية علينا. ܟܡ ܐܡܪܢ: إذا أقول لك ما تزعل؟ ܟܡ ܐܡܪܝ: لا، قول. ܟܡ ܐܡܪܢ: ܐܢܝ أول شي، ܐܢܝ، ܝܥܢܝ، مو من نجف. ܐܢܝ ما شايفها. ܐܢܝ أتشرف أشوف النجف. ܟܡ ܐܡܪܢ: بس ما شايفها. ܐܢܝ من موصل. ܟܡ ܐܡܪܝ: لا يابا، أنت جابك مصلاوي؟ مستحيل. ܟܡ ܐܡܪܝ: أنطيك معلومة، ܟܡ ܐܡܪܢ: أنطيك معلومة ܠܘܟ؟ ܟܡ ܐܡܪܝ: شنو؟ ܟܡ ܐܡܪܢ: ܐܢܝ مسيحي. ܟܡ ܐܡܪܝ: يا معود، روح، أنت جابك على المسيحيين. ܝܥܢܝ ܡܐܚܕ ܠܐ، ܡܐܚܕ ܠܐ ܡܫܟܟ ܠܗ ܒܨܘܬܗ. ܦܐ كبيرة ܙܡܪ̈ܐ ܚܙܝܬܝ. ܝܥܢܝ ܟܘܬ ܟܐ ܙܡܪܝ عربي، ܐܝܬ لكنة، ܝܥܢܝ ܐܘܐ ܣܘܪܝܐ. ܝܥܢܝ ܡܘܚܕܢܐ ܙܡܪܢ كردي، ܐܘ، ܠܐ، ܡܐ، أكيد ܝܥܢܝ ܠܐ مثلا، صح. ܦܐ كبيرة، ܦܐ ܐܝܡܢ ܕܟܐ ܙܡܪ عربي كبيرة، ܝܥܢܝ خاصة ܟܐ عربي، ܠܐ ܟܐ ܝܕܥܝܢ ܣܘܪܝܐ. ܒܠܟܐ ܒܝܬ ܫܪܝܬܘܟ ܝܗܘܐ ܗܪ ܓܘ عربي. ܗܪ ܥܡܩ ܠܝ بعربي، بعربي. أكيد الدراسة ܗܪ عربي ܝܗܘܐ، ويمكن ܐܝܬ اختلاطܘܟ وقربة من موصل وكله عربي ܡܚܟܘܬܢ ܗܘܐ ܝܗܘܐ. ܝܥܢܝ ܟܕ ܡܐ ܐܚܢܝ ܥܝܫܐ ܡܬܐ، ܡܚܟܚ ܗܘܐ كبيرة عربي ܣܘܪܬ ܝܥܢܝ. ܒܣ ܡܗܐ ܝܥܢܝ ܠܐ ܝܘܢ ܕܡܬ ܥܝܫܬܐ، ܥܝܫܐ مدينة ܐܘ ܚܕ ܡܢܕܝ. ܒܣ لكن ܡܢ ܐܠܗܐ ܝܥܢܝ، لكن ܗܕܟܐ ܟܕ موهبة ܡܢ ܐܠܗܐ. ܙܐ ܐܕܝܐ ܒܫܒܩܬ ܫܡܘܟ منتصر العراقي، ܡܐ ܗܝ مشكلة ܝܠܗ. ܟܠܝܗܝ ܟܘܬ ܟܐ ܐܡܪܝ منتصر العراقي، ܫܘ ܚܠ ܟܕ ܣܘܪܝܐ، ܟܠܝܗܝ ܚܫܒܝ إنه ܝܥܢܝ، ܡܘ على مود، ܟܕ ܡܝܠܗ ܝܥܢܝ مثلا، ܝܥܢܝ منتصر وعراقي، ܝܥܢܝ ܠܐ ܒܚܕ دلالة ܡܚܕܝ ܟܕ ܐܡܪܬ ܗܕܟ ܡܚ ܫܡܢ̈ܐ ܕܝܠܗ. ܡܐ ܗܘ منتصر العراقي ܕܐܟܝ ܩܡ ܦܠܛܝ ܠܗ ܠܝ. ܐܢܐ ܟܘܬ ܟܡܢܚ ܝܥܢܝ ܙܡܝܪܝ ܒܝܘܢܢ، ܙܡܪܢ ܗܘܐ. ܐܡܝ ܗܘܐ ܠܝ: راح يجي منتصر عراقي اليوم. هذا اللي يغني عراقي. راح يجي هذا اللي يغني عراقي. خبرية ܗܕܐ مطعم. ܦܐ ܐܡܪ ܗܘܐ ܠܝ عازف: يابا، نريد نخلي اسم. ܟܡܢ: شنو اسم؟ ܐܡܪܗ: يا معود، راح نكتب منتصر عراقي. لأن هم كل يعرفوك أنت من العراق. ومشت. مشت، ܝܥܢܝ ܝܘܬ ܗܘܐ، لأن ܝܘܬ ܗܘܐ ܓܘ ܕغربة ܓܘ ܝܘܢܢ. ܦܐ ܓܪܓ ܕܪܝ ܗܘܐ ܚܕ، ܘܐܝܬ ܙܡܪܬ ܗܘܐ عراقي، ܦܐ ܦܝܫ ܠܗ ܫܡܘܟ منتصر عراقي. ܡܐ ܐܝܬ ܒܣܝܡܐ ܝܠܗ. يلا، ܗܪ ܫܒܩ ܠܗ، ܠܐ، بعد ܠܐ ܒܫܩܠ. ܠܐ ܒܠ، ܠܐ ܒܠ. ܠܐ، ܒܕ ܐܪܚ ܕܐܗܐ ܡܐ ܡܫܡܥܬܢ. ܡܐ ܩܡ ܡܫܡܥܢ قديم ܚܕܬܐ؟ ܠܐ، ܠܐ، ܐܝܬ أقرب ܡܢܕܝ ܕܝܠܗ ܠܒܘܟ ܕܟܐ ܥܓܒ ܠܘܟ ܐܡܪܬ ܘܟܘܬ بغير عالم، ܓܢܘܒ ܠܘܟ ܚܕ موال وبعدين ܙܡܪܬܐ. ܙܡܪܢ قصة ناظم غزالي. أيا جارة ما أنصف الدهر بيننا، تعالي، تعالي يقاسمك الهموم أيضحك مأسور وتبكي طليقة، ويسكت محزون ويندب السالي. لقد كنت أولى منك بالدمع مقلة، ولكن دمعي بالحوادث غالي. يابا، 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 ويلي، ويلي، يابا معلم على الصدمات قلبي. قل لي يا حلو منين الله جابك، قل لي يا حلو منين الله جابك، خزن جرح قلبي من عذابك، خزن جرح قلبي من عذابك. الله، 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 الله. ܒܣܡܐ ܓܢܘܟ. ܡܚܩܐ ܝܥܢܝ، ܠܐ ܟܐ ܐܡܪܢܘܟ، ܝܠܗ ܚܕ ܡܢܕܝ ܟܒܝܪܐ ܘܒܫܩܠ ܠܘܟ مواويل ܬܩܠܘܟ ܟܒܝܪܐ. ܕܐ ܒܣ ܐܢܬ ܝܐ ܟܠ ܟܡܝܠܝ، ܝܥܢܝ ܙܡܪܢ دائما مواويل. ܩܬ ܒحفلة ܟܡ ܝܐ ܒܣ مواويل، ܩܡ ܩܛܠ ܟܠ مواويل. ܫܩܠ ܙܡܪܘܟ ܪܩܕܘܟ. فيعني، الحمد لله. ܠܐ، ܫܡܥܬܐ ܝܘܢ، ܙܡܪ ܗܘܐ ܠܘܟ ܬܝܡܐ، ܠܐ؟ ܐܝܘܐ، ܟܒܝܪܐ عاجب ܠܝ. ܓܘ حفلة ܘܐܢܫ̈ܐ منسجمين ܘܐܝ ܕܟܐ ܙܡܪܬ ܛܠܐ ܕܝܡܐ ܟܐܡܪܢ الله، الله، ܒܣܡܐ ܓܢܘܟ. لأن ܟܐ ܝܗܒܬ ܚܕ ܡܢܕܝ، ܝܥܢܝ، ܘܝܗܒܬ ܟܘܬ ܚܕ ܡܢܕܝ ܚܕܬܐ، ܝܥܢܝ، ما دائما ܚܙܚ ܓܘ حفلات ܠܐ ܟܐ ܙܡܪܝ ܒܚܣ ܝܡܐ، ܝܥܢܝ، ܟܠܗ ܟܘܝܐ ܠܚܘܒܐ ܘܟܘܝܐ كذا، ܐܢܝ ܙܡܪܝܬܐ، ܒܣ ܐܝ ܕܟܐ ܙܡܪܬ ܠܝܡܐ ܘܟܐ ܫܒܩܬ ܟܠܝܗܝ ܐܢܫ̈ܐ ܦܨܚܝ ܘܡܘܢܣܝ ܘܟܘ ܚܕ ܠܐ ܐܡܪ ܐܝ ܡܝܠ ܒܙܡܪܐ منتصر. صح، ܝܥܢܝ، ܙܐ ܚܘܪ قصة، ܝܥܢܝ، ܟܬܒܝ ܚܒܪܐ ܗܡ تقريبا ܗܡ، ܐܝ، ما قد، ܝܥܢܝ، تقريبا ܐܝ 14 ܫܢ̈ܐ ܗܡ ܐܢܐ ܒܙܡܪܐ حفلات، ܝܥܢܝ، ܟܬܒܝ قصة ܟܡܐ ܕܡܕܠ ܚܒܪܐ. ܘܐܢܐ دائما يمكن ܚܙܝܬܝ بحفلات. دائما ܠܐ ܟܡ ܩܝܕܢ ܒstage ܘܚܝܪܢ ܒiPad وأغاني، ܠܐ. ܝܥܢܝ ܐܢܐ مستعد ܙܡܪܢ 45 ساعة حفظ. ܟܕ ܐܢܐ ܙܥܘܪܐ حفظܢ ܗܘܐ. ܦܟ ܙܡܪܢ، فدائما ܟܐ عاجبني مثلا ܕܥܒܕܢ ܓܘ، ܢܚܬܢ ܒܝܢ ܐܢܫ̈ܐ، يمكن ܚܙܝܬܝ، ܟܝܙܢ ܓܗ ܕܐܝ، ܓܗ ܕܐܝ. ܐܢܐ ܗܕܟ ܝܠܗ. ܐܝ ܟܒܝܪܐ حلوة ܝܠܗ، ܟܒܝܪܐ ܟܐ عاجب ܠܝ. ܝܥܢܝ ܠܐ ܝܘܢ متقيد ܘܗܕܟ ܠܐ. ܟܕ ܡܐ ܐܝܬܢ ܚܕ حاجز بين المطرب والجمهور، بين ܙܡܪܐ وبين ܫܡܥܢܐ. فدائما إنه ܝܠܝܦܐ ܝܘܚ ܐܢ ܒܘ ܬܡܐ ܘܝܠܗ، ܒܣ ܐܝ ܕܟܬܘܪܬ ܗܕܐ ܡܢܕܝ، ܟܐ ܩܪܒܬ ܟܐ ܢܚܬܬ ܒܝܢܬ ܐܢܫ̈ܐ، ܐܢ ܗܘܝ ܐܪܝ ܚܓܐ، ܟܐ ܦܨܚܝ ܟܕ ܚܙܝ ܠܘܟ ܐܡܝ ܡܫܓܘܥܝ ܒܙܡܪܐ، ܒܓܚܟܐ ܓܘ ܦܬܝ، ܐܝܡܢ ܟܐ ܚܕܪܬ ܠܬ ܡܝܘܙܐ ܗܕܟ، ܝܥܢܝ ܡܘ ܟܐ ܚܕܪܬ، ܘܐܢ ܡܐ ܟܐ ܗܘܬ ܩܪܝܒܐ ܠܡܝܘܙܐ ܗܕܟ ܐܝܡܢ ܓܘ ܦܠܓܐ، ܐܢܫ̈ܐ ܟܐ ܦܨܚܝ ܟܒܝܪܐ، ܚܕ نوع من ترحيب ܝܠܗ ܒܓܘܝ، حتى ܒܠܐ ܡܐ ܕܡܚܟܬ ܘܐܝ ܕܒܙܡܪܐ ܒܣ ܓܪܫܝ ܝܘܬ ܟܐ ܝܘܬ ܚܕ، ܝܥܢܝ، ܚܕ ܐܝܩܪܐ، ܚܕ ܝܘܬ ܡܪܚܘܒܐ ܒܓܘܝ، ܡܗܝܡܢ ܐܚܢܝ ܓܪܫܚ ܠܗ، ܝܥܢܝ ܒܠܐ ܡܐ ܕܐܡܪܬ، ܐܝܡܢ ܟܐ ܚܙܚ ܠܘܟ ܕܟܐ ܢܚܬܬ ܦܝܫܬ ܩܪܝܒܐ ܗܕܟ ܠܐܢܫ̈ܐ ܒܝܢܬ ܩܪܝܒܐ ܐܠܬ، ܐܢܝ ܡܝܘܙܐ ܕܟܐ ܗܘܝ ܩܪܝܒܐ ܐܠܘܟ ܕܟܐ ܚܝܪܬ ܓܘܝ ܟܐ ܡܒܬܣܡܬ ܕܟܐ ܙܡܪܬ، ܓܪܫܚ ܝܘܬ ܡܪܚܘܒܐ ܝܠܗ ܚܕ ܡܢܕܝ ܒܥܕ ܒܘܫ ܫܘܦܘܟ ܓܘ عالم، ܥܕ ܟܐ ܗܘܚ ܡܘܢܣܐ ܓܘ ܩܠܘܟ ܐܠܐ ܟܐ عجبܐ ܠܢ شخصيتوك. ܘܗܕܟ ܝܠܗ ܟܒܝܪܐ حلوة ܐܝܡܢ ܗܘ ܙܡܪܐ ܩܪܝܒܐ ܐܠܬ ܫܡܥܢ̈ܐ ܚܠܝܢ. ܐܢܝ ܫܡܥܢ̈ܐ ܐܢܝ ܟܐ ܝܗܒܝ ܠܗ طاقة ܐܘ ܟܐ ܝܗܒܝ ܠܗ استمرارية ܕܡܟܡܠ. ܐܢ ܠܐ ܐܢܫ̈ܐ ܒܥܝ ܠܘܟ، ܘܠܐ ܐܢܫ̈ܐ ܡܬܝ ܠܘܟ ܠحفلات ܕܝܗܝ ܐܝܬ ܠܐ ܟܐ ܙܡܪܬ. لأن ܐܢܫ̈ܐ ܠܐ ܟܐ ܙܡܪܬ ܓܢܗ ܙܡܪܐ، ܟܐ ܙܡܪ ܛܠܐ ܕܐܢܫ̈ܐ. ܐܝܬ ܡܢ ܗܕܟ ܝܘܬ ܒܥܝܐ ܘܩܪܝܒܐ ܠܐܢܫ̈ܐ، ܘܐܢܐ ܡܢ ܗܕܟ ܐܕܝܘܡ ܒܥܐ ܠܝ ܕܬܦܩܢ ܒܓܘܟ ܕܝܘܬ ܚܕ ܡܢ ܐܪܚܢ، ܝܘܬ ܕܐܡܪܚ ܓܘܢܩܐ، شباب ܕܝܢ، حتى ܕܦܝܫܬ ܚܕ ܐܘܪܚܐ ܕܝܠܦܝ ܡܢܘܟ ܐܢܝ شباب ܕܐܝܬܝܗܝ ܡܘܗܒܬܐ ܕܙܡܪܐ ܘܩܠܐ ܒܣܝܡܐ، حتى ܕܝܕܥܝ ܕܐܟܝ ܡܫܪܝ ܓܘ ܕܪܚܫܐ ܓܘ ܐܝ ܐܘܪܚܐ ܚܠܘܬܐ، ܘܕܐܟܝ ܡܛܘܪܝ ܓܢܝܗܝ أكيد ܕܐܟܝ ܕܐܝܬ ܟܕ ܚܙܐ ܠܘܟ ܐܝܬܠܘܟ ܐܝ ܩܠܐ ܒܣܝܡܐ ܘܦܝܫ ܠܘܟ بعدين بدراسة وكذا. ܒܣ ܚܕ ܒܘܩܪܐ ܐܟܐ ܡܘܪܝ، ܡܦܟܪ ܠܘܟ ܕܝܩܬ موسيقى؟ والله ܡܦܟܪ ܠܝ، ܕܓܗܐ ܙܠ ܗܘܐ ܠܝ ܕܝܠܦܢ ܗܘܐ عود. ܒܣ مرات ܓܗܐ ظروف الحياة قصة ܟܐ قاسية. ܫܒܩܝ ܡܒܬܥܕܬ ܝܥܢܝ قصة ܗܕܟ ܗܕܟ. ܒܣ ܝܥܢܝ ܐܢܐ ܟܐ عجبت ܕܝܠܦܢ ܚܕܐ آلة بصراحة. ܝܥܢܝ ܗܪ ܡܚܘܢ لازم ܝܠܦܢ. ܠܘ keyboard ܠܘ عود. ܝܥܢܝ أكثر شي عود ܟܐ عجب ܠܝ. لأن ܓܗܐ ܟܐ ܘܚܬܝ مثلا ܩܘܪ̈ܢܝ ܩܥܕܐ ܕܐܢܐ ܟܡܝܕܝ ܙܡܘܪ ܙܡܘܪ. بعدين ܟܐ ܙܡܪܢ ܝܥܢܝ ܠܝܬܢ ܚܕܐ موسيقى. ܟܕ ܙܡܪܐ ܡܐ ܕعازف ܒܘܫ مثقف ܓܢܗ ܝܥܢܝ. ܕܗܘ، ܝܥܢܝ ܕܗܘ ܚܕ عازف، ܚܕ ܡܢܕܝ. أكيد، ܘܢܬܐ ܗܡ. ܐܝܓܗ بعد ܒܘܫ، ܐܝܓܗ ܕܥܙܦܬ ܘܙܡܪܬ ܒܘܫ ܒܝܕܥܬ ܐܝܡܢ ܝܘܬ ܒܙܡܪܐ عدل، ܐܝܡܢ غلطة، ܐܝܡܢ ܒܪܐ ܠܗ نشاز. ܗܕܟ ܝܠܦ ܠܝ ܡܢ ܟܠܝܗܝ ܐܪ̈ܚܐ ܕܝܝ عزيزة ܕܬܦܩ ܠܝ ܒܓܘܝܗܝ ܐܡܢܐ ܡܝܩܪܐ، ܦܐ ܐܝܓܗ ܕܟܡܚܟܝ ܠܝ إنه ܡܐ ܟܡܕܝܦܐ موسيقى ܐܝܡܢ ܚܕ عازف ܘܙܡܪ، ܘܐܝܡܢ ܕܝܠܦ ܠܗ ܘܡܐ ܒܪܐ ܠܗ ܫܘܚܠܦܐ، ܦܐ ܟܠܝܗܝ ܐܡܝܪܝ إنه ܝܠܗ، ܟܝܗܒܐ ܠܘܟ، ܝܥܢܝ ܢܬܘܟ ܫܩܠܐ بغير عالم. ܘܠܐ، ܘܢܬܘܟ ܗܡ ܓܝܠܦܐ، ܟܠ ܡܢܕܝ ܡܦܠܛ عدل ܝܥܢܝ، ܘنشاز ܟܝܕܥܬ ܠܗ. ܙܐ ܚܘܪ، ܩܕܡܝܬܐ مثلا ܟܕ ܙܡܪܢ ܗܘܐ، ܠܐ ܝܕܥܢ ܗܘܐ، ܝܥܢܝ، ܚܙܐ ܠܟ ܟܠܝܗܝ أتصور ܙܡܪ̈ܐ، ܝܥܢܝ، ܟܠ ܚܕ ܐܝܬ بداية ܘܝܥܢܝ حسب تطور إنسان، مراحل. ܦܐ ܟܕ ܠܐ ܝܕܥܢ مثلا tone ܡܐ ܝܠܗ، ܐܝܡܢ ܟܡ ܢܓܙܢ، ܠܐ ܟܝܕܥܢ ܡܐ ܝܠܗ مقام. ܡܚܟܚ ܐܠ فيديو كليبات ܕܝܘܬ ܥܒܝܕܐ، ܦܐ ܐܝܒܘܟ ܐܡܪܬ ܠܝ ܡܐ ܙܡܪ̈ܝܬܐ ܝܘܬ ܕܣܘܪܬ ܥܒܝܕܐ فيديو كليب. ܣܘܪܬ ܐܝܬ ܗܘܐ ܠܝ ثمانية أغاني CD ܒ2013، ܟܡܚܬ ܗܘܐ ܠܗ ܟ CD. بعدين ܡܘܚܬ ܗܘܐ ܠܝ، ܝܥܢܝ، ܟܠ ܙܡܪܬܐ ܕܓܢܗ، ܡܘܚܬ ܗܘܐ ܠܝ ܚܕܐ ܕفيسبوك، ܘܝܠܣܘܢ ܝܫܐ، ܡܘܚܬ ܗܘܐ ܠܝ ܣܕܝܪ ܓܪܝܫ، ܗܡ ܕܟ عازف، ܟܡܘܓܚ تحية ܛܐ، ܘܝܠܣܘܢ، ܗܡ ܟܡ ܝܗܒܠ ܗܘܐ ܠܝ كلمات، ܗܡ ܒܣܡܬܐ ܝܠܗ. ܝܥܢܝ أغاني شبابية، ܘܗܙܡ ܟܥܓܒ ܠܝ، ܐܢܐ ܟܥܓܒ ܠܝ دايما أغنية شعبية. ܝܥܢܝ ܠܐ ܟܒܢ ܕܗܘܚ معقدة ܘܗܝ، دايما ܟܕ ܟܝܙܢ توزيع، ܟܡܢ ܗܠܝ شعبي، ܝܥܢܝ ܕܗܘܐ ܩܪܘܒܬܐ ܠܠܒܐ ܕܐܢܫ̈ܐ. ܝܥܢܝ ܒܪܬܝ ܙܥܘܪܬܐ ܙܡܪܐ ܠܗ. ܐܢܐ ܗܕܟ ܥܓܒ ܠܝ، ܝܥܢܝ ܠܐ ܟܥܓܒ ܠܝ أغنية معقدة ܘܗܘ، ܝܥܢܝ ܟܠ، ܝܥܢܝ بساطة، ܐܢܐ ܟܥܓܒܐ ܠܝ بساطة بصراحة، ܝܥܢܝ ܟܠ ܡܢܕܝ بسيط ܒܘܫ ܟܡܛܐ ܠܠܒܐ ܕܐܢܫ̈ܐ. ܟܗܘܐ ܩܪܝܒܐ ܠܠܒܐ، صح. ܡܐ ܡܫܡܥܬܢ ܕܐܗܐ ܐܝܡܐ ܡܢܝܗܝ؟ أوكي، ܐܝܬ ܗܘܐ ܠܝ ܚܕܐ أغنية ܘܠܒܝܕܐ، ܢܘܐ ܣܡܘܪܝ ܛܠܐ ܝܠܗ عربي، ܟܘܒܝ. ܘܗܘ ܠܒܝܕܝ ܬܪܬܝ بصراحة. ܚܕܐ ܟܘܒܝ ܘܚܕܐ ܗܝܘܐ سنة سنة. ܘسهيل شوقي ܠܒܝܕܝ، أبو درزن وجوه، ܗܡ ܓܘܪܓܝܢܐ ܝܠܗ. كبيرة أغاني عربي، ܝܥܢܝ، ܠܒܝܕܝ. ܒܣ يمكن ܠܐ ܝܠܗ ܫܩܝܠ صدى، لأن ܡܚܢܐ ܠܝ بداية، ܘقصة ܐܢܐ، ܝܥܢܝ، ܗܡ قصة كسول إعلاميا. ܠܐ، ܐܝ، ܠܐ، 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 ܐܝ، ܠܐ ܒܬܚ ܐܠܗ. ܝܥܢܝ قصة كسول إعلاميا. ܠܐ، ܝܥܢܝ، ܠܐ ܟܕ، ܝܥܢܝ، ܟܕ ܕܚܝ ܡܢ ܢܟܥܓ، مثلا، ܐܝܬ حفلة ܒܙܠܝ. ܐܝܬ ܚܕܟܡܐ مثلا، ܟܡܨܘܪܝ ܘܟܘܕܝ ܘܐܢܐ. ܐܢܐ ܠܐ ܝܘܢ ܗܕܟ. ܝܥܢܝ، ܟܝܙܢ ܙܡܪܢ، ܓܚܟܢ، ܚܙܐ ܠܟ. ܟܡܘܢܣܢ ܥܠܡܐ ܗܝ، خلص، ܦܝܡܐ ܠܐ ܟܐܬ ܒܝܬܐ. ܝܥܢܝ، ܟܐܬ ܡܢ تقدير ܟܡܝܠܝ، ܐܘ، ܐܝ ܙܡܪܐ ܠܐ ܟܒܪ، ܝܥܢܝ، ܢܩܬ ܓܒܐ ܕܐܢܫ̈ܐ ܘܩܪܒܬ ܕܐܢܫ̈ܐ. ܐܡܝܪܝ ܝܐܒܐ، ܐܢܐ ܗܕܟ ܝܘܢ، ܝܥܢܝ، ܗܘ ܕܟܒܐ ܠܝ ܕܝܘܢ ܗܕܟ ܟܒܐ ܠܝ، ܗܘ ܕܠܐ ܟܒܐ ܠܝ ܡܠܐ ܐܝܢܐ ܐܝ ܒܝܬܐ. ܡܚܙܐ ܠܘܟ ܟܕ ܟܘܕ ܐܢܝ حركات ܐܢܫ̈ܐ ܟܒܝ ܠܘܟ ܠܘ ܠܐ ܟܒܝ ܠܘܟ؟ بالعكس، ܐܢܐ ܚܙܐ ܠܝ ܒܘܫ ܩܪܘܒ ܠܝ ܠܐܢܫ̈ܐ. ܝܥܢܝ، ܒܘܫ ܟܡ ܒܥܝ ܠܝ، ܠܐ ܚܙܐ ܠܝ تكبر ܓܘܝ، ܘܟܡ ܐܡܪܚ stage ܐܝܬ رهبة، ܝܥܢܝ، ܐܝܬ ܚܕ ܡܢܕܝ ܐܚܪܢܐ، ܝܥܢܝ، ܐܝܡܢ ܟܠܝܬ ܩܡ ܕܐܢܫ̈ܐ كبيرة ܘܙܡܪܬ، ܓܗܐ ܗܕܟܐ ܫܡܥܢ ܗܘܐ ܟܕ ܐܢܐ ܙܥܘܪܐ، ܐܡܝ ܗܘܐ stage ܐܝܬ رهبة ܘܐܢܐ، بعدين ܐܡܪܢ ܡܐ رهبة، ܝܥܢܝ، ܒܣ ܐܝܡܢ ܕܟܠܝܬ سماعة ܘܩܡ ܕܐܢܫ̈ܐ، ܟܒܬ ܠܐ ܟܒܬ ܟܙܕܬ. ܝܥܢܝ ܙܐ ܡܐ ܩܐ ܟܙܡܪܢ، ܠܝܬ حفلة ܠܐ ܩܪܐ ܠܝ ܩܠܬܝ. أول ܫܪܝܬܐ. ܠܐ، ܝܥܢܝ، لازم. لازم، لأن ܘܗܝ بالعكس، ܗܝ ܡܢܕܝ ܛܒܐ ܛܠ ܙܡܪܐ ܝܠܗ، ܝܥܢܝ، لأن ܗܘ ܟܚܝܣ مسؤولية، ܝܥܢܝ، مسؤولية. ܘܙܡܪܐ ܠܐ ܝܠܗ، ܝܥܢܝ، ܒܣ ܙܡܪܐ ܘܦܪܐ ܘܐܢܐ، ܠܐ. ܙܡܪܐ ܝܠܗ ܚܕ ܡܢܕܝ ܐܚܪܢܐ، ܝܠܗ مسؤولية ܪܒܬܐ. ܝܥܢܝ، ܐܝܡܢ ܕܐܬܝܬ ܠحفلة، ܐܢܫ̈ܐ ܡܬܝ ܠܟ ܠحفلة ܕܓܘܪܐ، ܚܕܐ ܓܗܐ ܝܠܗ ܒܓܘܪܐ، ܠܐ؟ ܐܝܡܢ ܓܘܪܝ ܒحفلة، مصورين وتكاليف ܘܗܝ، ܐܝܡܢ بعدين ܐܬܝ ܡܦܪܓܝ ܐܢܫ̈ܐ، ܚܙܝ حفلة ܕܝܠܗ، ܝܥܢܝ ܚܠܘܬܐ. ܝܥܢܝ قصة ܚܙܢ، ܝܥܢܝ أكيد ܒܩܗܪܝ، لأن ܐܢܝ ܝܠܗ ܟܗܝܐ، ܘܠܐ ܟܗܝܐ، ܘܗܝ. لآخر مرحلة ܦܨܚܝ ܒܓܘܗ. ܐܝ، ܦܐ ܐܢܐ ܓܒܝ ܐܢܐ مسؤولية ܪܒܬܐ ܝܠܗ، ܝܥܢܝ، ܟܘܢ ملتزم، ܝܥܢܝ، ܩܡ ܡܢܗ ܒحفلة، ܟܬܒܢ ܡܢ فرقة ܕܝܝ، ܟܡܢ ܗܕܟ ܒܥܒܕܚ، ܗܕܟ ܒܥܒܕܚ. ܝܥܢܝ، ودائما ܘܠܐ ܟܥܓܒ ܠܝ أغلاط على الستيج، ܝܥܢܝ، ܐܢ ܕܗܘ عازف، ܐܢ ܕܗܘ ܗܝ، ܠܐ ܩܒܠܢ، ܝܥܢܝ. معلم ܚܘܪܢܝ ܝܠܗ، ܒܣ، ܝܥܢܝ، بالستيج ܟܡܢ ܠܐ ܚܘܪܘܬܐ، ܕܐ ܣܝܬ ܕܐ ܫܘܠܐ ܝܠܗ. ܗܕܟ ܝܘܢ. ܝܥܢܝ، ܐܢܐ بحياة ܕܝܝ قصة، ܝܥܢܝ، ܗܕܟ، ܝܥܢܝ، ܓܪܓ، ملتزم ܐܢܫܐ، ܓܘ ܕܐܢܝ أكيد ܡܢܕܝ. ܗܕܟ ܝܠܗ، ܘܠܐ ܐܢܫܐ ܠܐ ܟܢܓܚ ܠܐ ملتزم ܘܠܐ حريص. زين، أكثرية ܕܙܡܪ̈ܐ، ܐܘ ܐܢܐ، ܝܥܢܝ، ܗܕܟ ܫܡܥܬܐ ܝܘܢ إنه ܟܫܬܝ قبل ما ܕܐܣܩܝ الستيج، ܬܘܪܝ ܠܗ ܐܝ رهبة. ܦܐ ܗܪ ܐܝܬ ܡܢ ܕܐܝ نوعية ܘܕܟ ܫܬܬ ܝܥܢܝ، لازم ܫܬܬ ܬܙܡܪܬ ولا عادي ܠܐ ܓܒܘܟ؟ ܐܝ كبيرة، ܐܝ كبيرة ܟܐܡܪܝ ܠܝ ܠܗ. ܡܗܝܡܢ ܐܠܝ ܐܢܐ ܕܐܕܐ ܐܡܪܢܟ ܐܢܐ ܠܐ ܟܫܬܢ بحفلة نهائياً. ܗܡ ܫܬܢܝ، ܫܬܢܝ ܡܝ، ܡܝ ܟܫܬܢ. ܬܡܗܐ ܕܐܘܢ، دائماً ܕܐܘܢ على وعي ܕܐܘܢ مصحصح. ܐܝܬ زمار كبيرة ܟܫܬܐ، ܝܥܢܝ ܠܐ ܒܠ ܫܬܐ ܙܡܪܝ. ܐܝܬ كبيرة. ܐܝܬ ܡܝܪܘܟ، ܝܥܢܝ ܐܢܐ ܠܐ. ܡܢܕܝ رهبة stage ܬܐ ܚܛܪ ܕܝܬ قصة، ܗܘܝܐ سهلة، وبعدين ܟܡܫܪܝ ܡܢܛܠܩܝ ܐܢܐ. ܗܘ ܙܐ ܚܘܪܡ ܟܕ ܡܪܚ، ܝܥܢܝ ܟܕ استمرارية وخبرة. ܐܢܐ ܓܒܝ stage ܦܝܫܬ ܚܕ ܡܢܕܝ، ܝܥܢܝ عادي ܦܝܫܬ ܓܒܝ. ܦܠܐ ܝܥܢܝ ܠܐ مو شرط ܐܬܘܢ ܫܬܢ، ܠܐ، ܠܐ، ܠܐ ܚܕ ܡܗܘܡ ܓܒܝ ܐܢܐ ܝܥܢܝ. ودائماً ܗܪ ܟمبتعد ܐܢ ܡܢܕܝ. لأن ܟܡܢ ܝܥܢܝ كذا ܬܪ، ܝܥܢܝ ܫܬܝܐ ܝܠܗ، ܝܥܢܝ ܗܪ ܡܩ ܫܬܝܬ، مثلاً ܚܦ كلمة ܠܐ ܠܒܙܢ ܥܕܘܠܐ، ܚܦ غلطة ܢܙܡ ܚܟܝܬܐ، ܠܐ ܚܠܝܬܐ، ܝܥܢܝ دائماً ܟمبتعد ܝܥܢܝ بصراحة. زين، ܚܕ ܒܘܩܪܐ ܗܡ دائماً ܦܝܫܢ ܒܘܩܪܐ ܛܠܬ ܙܡܪܐ، إنه ܡܢܝ ܝܗܘܐ قدوتܘܟ، ܓܘ ܡܢܝ ܡܐܘܬܝܪܘܟ أول بدايات، ܝܥܢܝ ܡܢ ܙܡܪܐ، ܝܘܚ ܐܡܪܬܢ، جماعتن ܣܘܪܝܐ ܕܝܢ، ܙܡܪܢ ܚܒܝܒܐ ܘܡܝܩܪܐ، ܠܘ ܡܢ عربي، ܝܥܢܝ ܙܡܪܢ ܥܪܒܝܐ. ܦܐ أول مرة ܒܬܚ إنه ܡܢܝ ܝܘܬ ܗܘܐ ܡܐܘܬܪܐ، ܡܢܝ ܥܓܒ ܗܘܐ ܟܘܬ ܫܡܥܬ ܗܘܐ ܠܟ ܐܡܪܬ ܗܘܐ الله، ܝܥܢܝ هذا ܡܢܕܝ، ܐܘ ܙܡܪܬ ܗܘܐ ܙܡܪ̈ܝܬܐ. ܙܐ ܚܘܪ ܐܢܐ ܟܘܬ ܟܡܐ ܡܢܟ ܟܘܬ ܡܫܪܐ ܠܝ بعربي ܡܫܪܐ ܠܝ، ܠܐ ܫܡܥܢ ܗܘܐ ܣܘܪܬ. بعدين ܟܘܬ ܡܫܪܐ ܠܝ ܣܘܪܬ ܩܡ ܒܝ ܒܫܡܗܐ كبيرة زمار، كبيرة ܝܠܗ جماعة زمار. كبيرة ܝܠܗ، أكيد ܠܐ ܟܠܗ خير وبركة ܝܠܗ، ܚܦ ܐܢܫ̈ܐ أكيد ܗܕܟ، ܐܝ، ܒܠܐ، ܒܠܐ. ܫܡܐ ܘܐܢܫ̈ܐ ܫܡܐ، ܠܐ. ܦܐ ܟܪܟ ܫܡܥܢ، ܝܥܢܝ حتى شباب، ܝܥܢܝ بعمري، ܡܢ ܚܕܐ أغنية ܟܬܘܢ ܟܫܡܥܢܗ. ممكن ܒܠܝܦܢ ܡܢܗ ܚܕܐ كلمة. ممكن ܒܠܝܦܢ ܡܢܗ، ممكن ܒܠܝܦܢ ܡܢ مصور. ܝܥܢܝ دائماً ܥܓܒܝ ܕܠܝܦܢ. ܠܐ ܝܘܢ دائماً ܐܢܐ خلص ܟܠ ܡܢܕܝ ܠܝܦܝ، ܠܐ. أكيد. ܝܥܢܝ ܗܪ ܥܓܒܝ ܕܐܘܢ ܒܠܝܦܐ، ܥܓܒܝ ܕܐܘܢ ܐܘܢ ܗܕܟ ܥܕܘܠܐ ܝܠܗ. ܫܡܥܢ. ܘدائماً ܠܐ ܟܬܘܪܢ. ܝܥܢܝ ܡܢܕܝ ܚܠܘܝܐ، ܚܠܘܝܐ. ܡܢܕܝ ܠܐ ܚܠܘܝܐ، ܠܐ ܟܡܢ، ܠܐ ܟܓܪܚܢ مقابلي. ܟܡܢ أحسن، ܝܥܢܝ ܗܕܟ، ܗܕܟ، ܗܕܟ. ودائماً مثلاً ܟܐܬܝ ܚܙܝܚ شباب، مثلاً ܟܡܝ، ܟܒ ܙܡܪܘܟ ܚܕ موال، ܚܕ ܡܢܕܝ. ܟܘܢ ܡܐ ܟܡܢ ܙܡܘܪ، ܕܐܟܝ ܙܡܪܢ، ܟܡܢ بعد ܡܛܘܪ ܓܢܘܟ. لأن ܐܝܬ ܗܘܐ ܝܘܡܐ ܐܢܐ ܡܚܘܕܝ. ܥܦܝܐ. ܐܝܬ ܗܘܐ ܝܘܡܐ ܐܘܢ ܗܘܐ، ܒܣ ܟܡܢ ܫܩܠܢ ܗܘܐ سماعة ܙܡܪܢ ܗܘܐ. ܦܟܬܚܪܝ ܡܐ ܕܟܐ ܕܐܘܢ ܙܥܘܪܐ، ܦܡܐ ܐܢܐ ܟܡܫܓܥܢܗ. ܝܥܢܝ ܟܐܬܐ ܥܓܐ ܙܥܘܪ، ܟܐܬܐ ܟܡܢ ܗܝ ܙܡܘܪ. ܟܪܢ ܒܝܕܝ ܗܝ ܙܡܘܪ. ܟܡܫܓܥܢܗ، ܝܥܢܝ، دائماً، ܓܘܙ ܐܚܢܝ ܒܙܢܐ ܒܬ ܐܚܪܢ، ܘܐܝ حياة ܗܕܟ ܝܠܗ. ܐܘܢ ܗܕܟ ܝܠܗ ܒܣܡܐ ܓܢܘܟ، ܐܝ ܚܕ ܡܢܕܝ كبيرة ܚܠܘܝܐ ܝܠܗ، ܕܐܟܝ ܕܐܚܢܝ ܐܝܬ ܗܘܐ ܐܢܫ̈ܐ ܟܡܘܠܦܝ ܠܢ، ܘܪܝܠܗ ܒܝܕܢ ܘܟܡܢܨܚܝ ܠܢ، ܐܚܢܝ ܗܡܝܢܐ ܡܟܡܠܚ ܠܗ ܐܝ ܡܢܕܝ، كأنما ܝܘܚ مرجوع ܚܕ نوع من شكر ܝܠܗ ܛܠܐ ܕܐܢܝ ܕܟܡܘܠܦܝ ܠܢ، ܐܚܢܝ ܡܢ ܥܒܕܚ نفس الشي ܘܡܠܦܚ ܛܠܐ ܕܐܚܪܢܐ حتى مسيرة ܕܡܟܡܠܐ. أكيد، أكيد. ܟܡܐ ܡܢܟ ثقافة فنان، ܝܥܢܝ ܠܐ ܝܠܗ ܒܣ لازم ܝܕܥ موسيقى وعازف، ܠܐ. لازم ܕܐܘ ثقافة موسيقية، ثقافة، ܝܥܢܝ ܗܡ ثقافة نفسية وأخلاق. ܐܢܐ كبيرة ܩܪܢ، ܟܡܦܪܓܢ، ܝܥܢܝ YouTube دائماً ܟܡܬܒܥܢ YouTube، ܩܪܢ مقالات، دائماً ܥܓܒ ܕܐܘܢ مثقفܢ ܓܢܝ، ܝܥܢܝ. لأن ܒܪܢܫܐ ܡܐ ܕܡثقف ܓܢܗ ܝܠܗ حياة مدرسة ܝܠܗ، ܝܥܢܝ. يومية ܟܠܝ ܒܬ ܚܕ ܡܢܕܝ. ܟܠ دقيقة، مو يومية، ܟܠ دقيقة ܟܠܝ ܒܬ ܚܕ ܡܢܕܝ. ܗܕܟ ܝܠܗ. زين، ܕܗܒ ܐܡܪܬܢ ܚܕ ܙܡܪܬܐ ܝܘܬ ܥܒܝܕܐ video clip، ܝܥܢܝ ܙܡ ܐܡܪܬܢ ܚܕ مقطع ܡܢܗ. ܙܐ ܚܘܪ ܐܢܐ عربي ܕܝܝ ܠܐ ܝܘܢ ܥܒܝܕܐ ܟܠܗ video clip. ܘܐܢ ܥܒܝܕܐ دوبلاج، ܝܥܢܝ صوتي دوبلاج ܝܠܗ. ܦܐ ܐܝܬ ܗܘܐ ܠܝ ܚܕܐ أغنية ܟܘܒܝ، ܡܫ ܡܢܟ ܝܠܗ، ܝܠܗ نواة سموري، ܒܪܘܢ جواد أموري، ܐܡܐ ܓܘܓܠ تحية. ܝܠܗ ܟܘܒܝ، ܡܫ ܡܢܟ ܩܨܐ ܡܢܗ. صغيرة وعينك قوية، مثلك ما شفت بنية، ثوبك طرى بنت الناس، تخسر يومية شوية. صغيرة وعينك قوية، مثلك ما شفت بنية، ثوبك طرى بنت الناس، يكسر يومية شوية. ܝܥܢܝ ܟܘܒܝ ܝܠܗ، ܘܐܝܬ ܗܘܐ ܠܝ ܚܪܬܐ سنة سنة. ܠܟ ܡܟܡܠܬܢ ܝܥܢܝ. ܡܟܡܠܢ. ܝܥܢܝ ܟܠ ܒܣ ܠܐ ܐܘܚܕ ܙܥܘܪܐ. ܐܢܐ ܝܥܢܝ، ܐܢܐ ܟܕ ܡܐ ܠܝܬ عازف، ܝܥܢܝ ܠܐ ܡܢ ܗܘܐ عازف ܐܕܝܘܡ ܡܢܢ على أساس ܕܐܬܐ ܗܘܐ، ܠܝܬ ܗܘܐ لأنه مشغول. ܦܐ ܐܝܬ ܗܘܐ ܠܝ ܚܪܬܐ أغنية ܗܡ سنة سنة. ܗܡ ܟܘܒܝ ܝܠܗ؟ ܠܐ، ܠܐ، ܐܝܐ ܗܝܘܐ ܝܠܗ. ܘܐܝܬ ܗܘܐ ܠܝ سهيل شوقي، أبو درزن وجوه. ܐܝ ܟܡ ܡܥܬܙܢ ܓܗܐ، يعني، بصراحة. ܡܫܡܥܢ ܩܨܐ ܡܢܗ. يا بو درزن وجوه بيا وجيجاي، ترى كل شي انكشف، لا تلعب وياي. صدقتك زمان وأمنت بيك، صدقتك زمان وأمنت بيك، بعد ما أقدر أصدقك، آسف باي. يا بو درزن وجوه بيا وجيجاي. جرحت قلبي انت وعذبت روح، إذا انت بقلب ما تنسى الجروح. تذكر من عطشتك يمك وجيت، تذكر من عطشتك يمك وجيت، كل شي انت صرت بس ما صرت ماي. يا بو درزن وجوه بيا وجيجاي. والله، اسمك يعني. يا ابتسم. أكيد، ܒܣܝܡܐ ܝܠܗ ܐܢܫܐ منوع، يعني، ܗܕܟ، بس، يعني، ܐܢܐ ܗܪ عاجب ܠܝ ܓܘ ܣܘܪܬ ܒܘܫ ܟܒܝܪܐ. ܠܐ ܟܕ ܡܢ ܫܪܝܬܝ ܟܫܡܥܢ ܗܘܐ، يعني، ܟܫܡܥܢ ܗܘܐ ܙܡܪ̈ܝܬܐ ܣܘܪ̈ܝܬܐ. ܠܐ، يعني، ܗܝ تم غنى عن التعريف، يعني، ܟܘܕ ܗܡ ܟܘܕ ܟܬܒܬ أغنية، يعني، كلمات ܟܬܒܬ ܡܢ ܠܒܟ. ودائما ܚܙܢܟ ܟܬܒܬ، يعني، شعبي ܟܒܝܪܐ ܗܡ، يعني ܩܪܘܛܐ ܝܘܬ ܠܐܢܫ̈ܐ. فما ܩܡ ܡܢ ܚܙܚ ܟܠܢ ܩܡ ܐܝܘܢ ܟܬܒܬ ܙܡܪܬܐ، ܐܝܘܢ ܟܬܒܬ ܙܡܪܬܐ، ܟܬܒܢܘܟ، ܟܬܒܢܘܟ. ܟܡܐ ܐܡܪܢܘܟ ܟܬܒܢܘܟ، والله ܟܬܒܬ. وإن شاء الله ܒܕܘ ܙܡܪܬܐ ܘܡܚܙܚ ܠܗ ܬܐ ܐܢܫ̈ܐ. إن شاء الله ܒܣܡܐ ܠܗ، ܒܥܓܒܐ ܠܗ ܟܒܝܪܐ ܓܘ ܕܐܝ ܩܠܘܟ ܒܣܝܡܐ. ܒܣ ܐܢܬ. ܒܣ ܕܐܗܐ ܗܡ ܙܡܪܬܢ ܚܕ ܡܢܕܝ ܓܘ ܣܘܪܬ، يعني، حتى ܠܐ ܗܘ ܕܝܘܟ، ܚܕ موال، ܡܢܝ ܕܟ ܙܡܪܬ ܓܘ حفلات ܘܚܕ ܙܡܪܬܐ ܕܟ عاجب ܠܘܟ ܙܡܪܬ على طول. أوكي، ܡܫܡܥܢܘܟ ܪܒܝ جنازة. ܦܠܛ ܠܝ ܡܢ ܐܬܪܝ ܘܟܕ ܐܢܐ ܙܥܘܪܐ، ܝܘܡܢ̈ܝ ܘܙܒܢܝ ܦܬ ܠܗ ܘܫܢ̈ܝ ܩܠܘܠܐ، ܘܕܡܝ ܡܥܝܢ̈ܬܝ ܟܓܪܝ ܓܘ ܠܒܝ ܢܘܪܐ. ܟܠܗ ܓܘܢܩܘܬܐ ܙܠܐ ܘܣܝܒܘܬܐ ܩܪܘܠܐ، ܩܪܘܠܐ. ܐܘܦ، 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 ܐܟ ܡܢܟ ܝܐ ܙܒܢܐ ܡܐ ܥܒܕ ܠܘܟ ܒܓܘܝ. ܐܘܝ، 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 ܐܘܝ. ܒܣ، ܠܐ، ܒܣ ܐܢܬ. ܚܫܒܢ قبل ما ܕܡܛܚ ܠܚܘܬܡܐ، ܒܠܟܐ ܐܡܪܬܝ إنه ܕܐܗܐ ܚܕܬܐ ܡܐ ܐܝܬܘܟ ܐܡܝܪܘܟ، ܙܡܪܬܐ ܕܬܠܣܩܘܦܐ ܕܝܘܬ ܕܟܣܦܪܬ، ܨܘܪܝ ܬܡܐ ܓܘ ܬܠܣܩܘܦܐ ܚܕܟܡܐ مقاطع ܘܠܐ ܡܨܘܪܐ ܚܪܝܙ ܒܣ ܦܝܫ، يعني، إخراج. وإن شاء الله قريبا ܡܩܛܚ ܠܗ ܚܙܝ ܠܗ ܟܠ ܐܢܫ̈ܐ. ܘܒܬܪ ܙܡܪܬܐ ܕܦܠܛܐ، ܒܬܪ ܙܡܪܬܐ ܕܦܠܛܐ ܙܡܪܬܐ. ܚܕ ܙܡܪܬܐ ܕܝܝ. ܐܝ، ܒܕ توزيع وإن شاء الله ܒܕܪ ܚܕ ܡܢܕܝ ܚܠܘܐ. ܘܒܬܪܗ، ܐܝܬܢ ܒܠܘܟ يعني ܟܠܗ ܗܪ ܐܝ فترة ܣܘܪܬ والله ܒܬܪܗ، يعني، ܒܬܪܗ أصور ܙܠܝ قصة ܟܡܢܕܝ ܕܙܡܪܬܐ عربي. ܐܝ، يعني ܟܡܢܕܝ ܕܙܡܪܬܐ عربي ܪܒܬܐ ܕܗܘܐ، ܘܡܨܘܪܢ ܗܡ فيديو كليب ܘܐܢܐ. يعني، ܐܢܐ ܟܥܓܒ ܠܝ ܟܠ بين فترة وفترة ܡܢܚܬܢ، يعني. زين، ܐܝ ܕܐܟܝ ܡܚܬܪܬ ܐܝ كلمات، يعني، مثلا، ܚܕ ܟܬܒ ܠܗ ܙܡܪܬܐ، فܐܝ ܓܝܠܬ إنه كلمات ܠܘ لحن ܓܕܒ ܠܘܟ، ܠܘ ܫܡܐ ܕܗܘ ܕܟܡ ܟܬܒ ܠܗ ܐܘܐ ܡܟܘ مهم ܓܒܘܟ. ܕܐܟܝ ܟܘܕܬ اختيار ܕܙܡܪ̈ܝܬܐ ܕܝܘܟ؟ ܙܟܘܪ، ܐܢܐ ܟܘܕܢ اختيار، ܐܢܐ ܠܐ ܟܐ ܗܡܢ ܠܝ ܫܡܐ، طبعا، نقطة. ܐܝ مهم ܝܠܗ. ܠܐ ܟܐ ܗܡܢ ܠܝ ܫܡܐ. ܓܗ ܗܕܟ ܒܚܙܝܬ ܚܕ مثلا ܗܘܝ ܠܗ، ܟܐ ܗܘܐ ܠܗ ܙܡܪܬܐ ܟܘܪܐ ܒܠܒܐ ܓܘܒܠ، ܠܐ؟ صح. فܐܢܐ ܫܡܡ̈ܐ، يعني، ܟܠܗ خير وبركة ܝܠܗ، يعني، ܠܐ ܟܐ ܡܢܚ ܠܗ، ܒܣ ܠܐ ܟܐ ܗܡܢ ܠܝ ܫܡܐ ܕملحن ܐܘ ܫܡܐ ܕكاتب. مثلا ܟܡ ܘܠܕܬܝ ܐܝ ܙܡܪܬܐ، يعني، أبسط مثال، مثلا ܐܝ ܟܡ ܘܠܕܬܝ، ܬܘܠܝ ܫܡܥ ܠܝ ܚܕܐ ܓܗܐ، ܟܫܡܥܢ ܚܕܐ ܓܗܐ، ܬܪܬܝ، ܟܡ ܚܝܠܢ ܠܗ أغنية. يعني، ܟܡ ܚܝܠܢ ܠܗ ܓܢܝ بأنه ܐܢܐ ܒstage ܘܒܙܡܪܐ. ܕܐܟܝ ܐܢܫ̈ܐ ܒܪܩܕܝ ܠܗ، ܕܐܟܝ ܐܢܫ̈ܐ ܡܣܬܩܒܠܝ ܠܗ. ܟܫܡܥܢ ܠܗ ܬܪܬܝ، ܬܠܬ ܓܗ̈ܐ، ܐܪܒܥ ܓܗ̈ܐ. ܟܐ ܥܝܕܢܗ، ܟܐ ܙܡܪܢܗ. ܠܐ ܟܐ ܥܓܒܐ ܠܝ، ܝܥܢܝ صريح، إنه ܠܐ ܟܐ ܥܓܒܐ ܠܝ. أكيد هذا لازم هاوت. ܝܥܢܝ صريح، ܝܥܢܝ مو مثلا ܢܚܦܢ ܡܢܟ أو ܠܐ. ܠܐ، ܠܐ، ܠܐ ܟܐ ܢܚܦܢ. ܒܣ ܡܢܕܝ ܚܙܐ ܠܗ ܚܪ ܟܡ ܫܡܥܢܗ، ܫܡܥ ܠܝ أول ܓܗܐ ܟܡ ܐܡܪܐ، ܬܪܬܝ ܬܠܬ ܓܗ̈ܐ ܟܡ ܚܒܪܢܗ، ܐܡܪܝ ܟܒܢܗ. ܐܢܐ ܗܕܟ قصة دقيقة ܝܘܢ، ܘܥܓܒ ܠܝ ܗܡܫ ܡܢܗ، ܝܥܢܝ، ܡܐ ܗܕܟ مقطع ܒܡܢܗ ܐܠܝܫ ܡܘܠܐ، ܟܐ ܥܓܒ ܠܝ ܫܡܥܢ مثلا عازف ܕܝܝ، أو ܒܟܬܝ، ܐܢܐ ܗܡ ܐܝܟ ܒܢܘܢ ܒܩܪܢ ܗܘܐ ܠܘܟ ܐܡܪܝ إنه ܟܐ ܫܩܠܬ رأي ܕܚܕ ܐܢܫܐ ܠܘ ܗܪ ܐܝ ܟܐ ܫܡܥܬ ܗܘܐ ܗܕܟ؟ ܠܐ، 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 ܟܐ ܫܩܠܢ كبيرة ܡܢܕܝ، ܝܥܢܝ، خاصة ܟܕ ܟܘܪܢ استوديو، ܝܥܢܝ ܟܐ ܙܡܪܢ ܘܚܠܨܢ ܗܘܐ، ܟܬܘܢ ܟܐ ܫܡܥܢ، مثلا، ܙܪܝ ܒܫܩܠܢ مستمع عادي ܡܢܝ ܝܠܗ، ܒܟܬܝ ܝܠܗ مثلا ܠܐ ܟܐ ܝܕܥܐ موسيقى. ܕܐܟܝ ܙܡܝܪܐ ܚܠܘܝܐ ܠܐ، بعدين ܟܡܢ ܗܝ ܒܟܬܝ ܝܠܗ ܚܦ ܠܐ ܟܬܘܪܐ ܓܘܝ. ܒܫ ܡܢ ܬܚ ܢܘܟܪܝܐ، ܕܐܟܝ ܝܠܗ ܗܕܟ ܝܥܢܝ. فدائما ܟܐ ܫܩܠܢ آراء، وبعدين ثقافات مختلفة ܕܝܗ، إنه ܐܝܬܢ ܚܕ فاهم ܙܡܪܐ ܚܕ ܠܐ، ܐܝ ܕܟܬܐ ܕܝܕܥܬ، آخر شي ܡܐ ܒܗܘܐ رأيه إنه ܟܡ ܒܣܡܐ ܠܗ. ܐܝ كبيرة مهم. ܐܢܐ ܟܐ ܚܫܒܢ، ܝܥܢܝ، ܠܐ ܝܘܢ ܙܡܪܬܐ، ܒܣ ܟܐ ܚܫܒܢ ܐܢܐ إنه ܗܘܝܢ ܗܘܐ ܙܡܪܬܐ، ܗܕܟ ܗܡ ܒܥܒܕܢ ܗܘܐ. ܝܥܢܝ ܓܪܓ ܙܡܪܐ ܗܘܐ حريص كبيرة ܓܘ اختيار ܬܢܝܬܐ ܕܝܗ، ܐܝܡܢ ܡܓܒܐ ܠܗ ܬܢܝܬܐ، ܓܪܓ ܝܕܥ ܐܢܝ ܬܢܝܬܐ، أولا ܐܝ ܙܡܪܬܐ ܡܐ ܝܠܗ موضوع ܕܝܗ، ܗܠ ܡܐ ܝܠܗ ܟܐ ܡܚܟܐ، ܟܠ شعر ܐܘ ܙܡܪܐ ܐܘ ܡܚܪܐ عادي، ܝܠܗ ܐܝܒܗ بداية ܘܐܝܒܗ نهاية، ܐܝܒܗ مشكلة ܘܐܝܒܗ حل. ܦܓܪܓ ܚܙܬ ܐܝ ܓܘ، ܐܝܡܢ ܝܗܒܝ ܠܘܟ ܙܡܪܬܐ ܓܪܓ ܚܙܬ ܓܘ ܐܝ موضوع ܕܫܡܥܬ ܐܢ ܬܢܝܬܐ. ܕܬܪܝ، ܚܙܬ إنه ܬܢܝܬܐ ܕܐܝܒܗ ܡܐ ܩܕ مفهومة ܝܠܗ ܠܐܢܫ̈ܐ، ܠܐ ܒܐܢܫ̈ܐ ܡܦܠܚ. ܐܝܒܝ ܐܢܐ ܓܘ ܕܡܫܘܚܬܐ ܓܘ ܡܚܪܐ، ܡܦܠܚܢ ܚܕ ܬܢܝܬܐ ممكن ܐܢܫ̈ܐ ܠܐ ܝܠܗ ܫܡܝܥܐ، ܒܣ بعدين ܒܩܪܝ ܡܐ ܝܠܗ ܐܝ. ܒܣ ܓܘ ܙܡܪܬܐ ܓܪܓ ܗܘܝ قصة ܬܢܝܬܐ ܩܪܝܒܐ ܠܐܢܫ̈ܐ، ܦܗܡܝ ܠܗ، ܕܝܕܥܝ ܡܐ ܝܠܗ ܒܐܡܪܐ ܙܡܪܐ. ܐܢ ܗܘ ܚܕ ܬܢܝܬܐ ܬܪܝ ܟܐ ܒܠܐ ܒܩܘܪܐ، ܐܢ ܝܠܗ ܣܘܪܐ ܨܦܝܐ ܘܐܝ، سهل ܝܠܗ. ܦܗܡ ܝܢܐ إنه ܠܫܢܐ ܕܦܝܫܠܗ ܟܬܝܒܬܐ ܒܓܘܗ، ܗܕܟ ܕܐܡܪܚ ܐܝ كلام ܒܣܝܡܐ، ܡܛܐ ܐܢܫ̈ܐ ܟܐ ܫܡܥܝ ܠܗ، ܟܐ ܦܗܡܝ ܠܗ. دائما الأغنية دائما سهل الممتنع، ܝܥܢܝ. وبعدين ܡܐ ܐܚܪܢܐ إنه ܠܐ ܒܣ رأيܘܟ، ܝܥܢܝ ܒܫܩܠܢ رأي ܕܐܢܫ̈ܐ ܕܒܝܬܝ، ܡܐ ܝܠܗ رأيܘܟܘܢ ܓܘ ܐܢܝ ܬܢܝܬܐ، ܓܘ ܐܝ ܗܕܟ ܡܢܕܝ، وبعدين ܒܙܠܝ ܠܚܒܪ̈ܘܬܝ ܕܝܠܗ ܩܪܝܒܐ ܐܠܝ ܕثقة ܒܓܘܝ ܘܗܕܟ، وبعدين عندك فهمي موسيقى ܚܕ ܬܪܝ ܐܚܪܢܐ، آخر شي ܒܗܘ قرارܘܟ النهائي حتى ܕܝܕܥܬ، ܐܝ قبل ما ܕܡܫܪܬ ܓܘܗ، ܟܘܬ ܝܕܝܥܐ إنه ܐܝ ܙܐ ܝܠܗ ܥܓܒܐ كافة المستويات ܕܐܢܫ̈ܐ ܕܫܡܥܝ ܠܗ، ܘܝܘܬ متأكد من نجاحه. ܕܠܐ ܙܠ ܒܠܟܐ يمكن ܕܡܢ ܚܕ ܡܢܕܝ، ܟܕ ܟܘܬܢ ܙܡܪܬܐ ܟܐ ܙܡܪܢ ܝܥܢܝ ܗܕܟ ܓܗܐ، okay؟ ܡܐ ܟܐ ܙܡܪܢ ܩܡ ܕܡܢܬܝ ܙܥܘܪ̈ܐ. ترى ܥܓܝ ܙܥܘܪܐ، ܐܝܬ ܚܕ ܡܢܕܝ، ܝܥܢܝ، سري ܠܐ سر ܡܢܝ. ܥܓܝ ܙܥܘܪܐ ܐܢ ܙܡܪ ܙܡܪܬܐ، ܡܗܝܡܢ ܠܝ ܗܝ ܙܡܪܬܐ ܟܐ ناجحة. صح. ܟܕ ܙܡܝܪܝ ܟܒܢܚ ܓܒܝ ܓܒܝ، ܒܪܬܝ ܙܥܘܪܬܐ ܡܐ ܩܐ عمرها 4 ܫܢ̈ܐ. ܙܡܪܐ ܗܘܐ ܠܗ، ܐܒܐ ܟܒܢܚ ܓܒܝ، ܗܕܟ ܡܟܘ ܡܚܟܝܐ ܗܘܐ. ومعلم ܫܩܠ ܠܗ، ܝܥܢܝ، صدى ܟܠܗ ܙܡܪܝ ܠܗ، ܟܒܢܚ ܓܒܝ ܓܒܝ، ܝܥܢܝ، ܟܒܢܚ ܥܓܝ ܙܥܘܪܐ ܙܡܪ ܙܡܪܬܐ، ܡܗܝܡܢ ܠܝ ܗܝ ܙܡܪܬܐ ܟܐ ناجحة. ܗܕܟ ܝܠܗ ܝܥܢܝ. ܐܝ، ܚܙܝ، ܝܥܢܝ، ܟܘܪܐ ܠܒܗ ܘܒܣܡܐ ܠܗ ܗܕܟ. ܝܥܢܝ، ܡܨܘܪ ܥܓܝ ܙܥܘܪܐ ܘܝܪܐ ܠܒܗ، ܠܐ ܥܕ ܐܠܐ ܕܐܢܫܐ ܪܒܐ. صح، صح، ܗܕܟ ܝܠܗ. ܕܐܗܐ ܗܡ ܡܫܡܥܬܢ ܚܕ ܡܢܕܝ حتى ܐܢ ܗܘܐ مثلا ܐܡܪܘܟ ܥܓܒ ܠܘܟ فريد ܐܡܪܘܟ؟ ܐܡܪܘܟ فريد؟ فريد، فريد. ܐܝܒܘܟ ܙܡܪ ܛܠܗ ܠܘ ܙܡܪܬܢ ܚܕ ܡܢ ܚܕ موال ܬܝܡܐ. ܬܝܡܐ ܟܒܕ. ܝܥܢܝ ܐܡܪܝ ܚܕ ܡܫܘܚܬܐ ܛܠܗ ܕܒܒܘ̈ܬܐ، ܦܕܐܗܐ ܒܐܡܪܬܢ ܐܝ ܛܠܗ ܕܝܡܐ. دير بالك على أمك يا البعد وياك، مو فوق الظهر على الراس خليها. دنيا بلا يوم ما تسوى بيها، نعيش اللي بيش دنيا وأمي ما بيها. يا القلب ينضح محنة ويم سوالف دافية، ويا القلب يمشي على كل شي، الجنة حدرج غافية. القمر لو ما نور وجهك عالقي ظلمة وطافية، يما مدغوش النوايب وانت نيتي الصافية. يما يا يما يا يما، أنا معلم على الصدمات قلبي. طبعا قالي قصة مريض. ܩܠܝ ܙܝܠܐ ܡܢ ܗܕܟ. ܠܐ، أكيد ܒܣܝܡܐ ܝܠܗ ܩܠܘܟ، ܓܢܘܟ ܒܣܡܬܐ ܗܡ ܝܢܐ ܐܚܢܝ ܒܥܕܪܚ ܠܘܟ ܠܐܢ ܝܘܬ ܒܠܐ عازف ܘܝܘܢ ܡܟܗܘܝܘܟ كبيرة، ܒܣ ܐܢܐ متأكدة ܝܘܢ ܚܙܝܢ̈ܐ ܟܦܨܚܝ ܕܫܡܥܝ ܠܗ ܩܠܘܟ. ܕܐܟܝ ܕܐܚܢܝ ܟܦܨܚܚ ܟܘܕ ܫܡܥܚ ܠܗ ܠstage ܘܐܝ ܙܡܪܬܐ ܕܟܙܡܪܬܐ ܐܠܗ ܕܝܡܐ. ܦܐ ܐܠܗܐ ܢܛܪ ܝܡܬ̈ܐ ܕܟܠ ܥܠܡܐ ܘܐܝܟܐ ܕܗܘܝܐ ܝܡܐ. منتصر، قبل ما ܕܡܛܚ ܠܚܘܬܡܐ ܕܚܕ ܒܘܩܪܐ، ܒܣ قبل ܐܝ ܒܘܩܪܐ ܟܒܥܢ ܕܐܡܪܬܝ ܡܝ ܝܠܗ نصيحتܘܟ ܛܠܐ ܕܐܡܢ̈ܐ ܓܘܢܩ̈ܐ، ܕܐܝܬ حسب تجربة ܕܟܡ ܚܗܬܐ؟ والله حياة ܝܠܗ مثابرة. ܐܢܐ يعني كبيرة ܟܗܝܠܝ، يعني ما إنسان ما ܕܗܘ مثابر وطموح، مو طماع، طموح. طموح. ܐܝ، ما إنسان ما ܕܗܘ طموح، يعني ܒܕ ܝܘܡܐ ܟܡܛܐ ܕܒܕܝܗ. ܦܟܢܨܚܢ شباب بأنه ܐܝܡܢ ܕܐܝܬ ܩܠܐ ܒܣܝܡܐ، يعني، يعني محكوم كزمارة، يعني، يعني مثلاً ܐܢܐ ܒܪܘܢܝ ܩܠܝ ܒܣܝܡܐ ܝܠܗ، ܦܒܣ ܠܐ ܟܕܢ ܕܝܚ ܡܫܪܝܢܐ ܡܢܗ ܕܝܚ ܡܥܒܕܢ مثلاً. ܐܢܐ ܠܐ ܝܠܗ ܒܪܘܢܝ ܩܠܝ ܒܥܠܘܗ، ܒܣ يعني مثلاً، يعني ܚܕ ܩܠܗ ܒܣܝܡܐ ܝܠܗ ܒܪܘܢܗ، ܐܘ ܚܕ ܓܘܢܩܐ ܚܙܐ ܓܢܗ ܩܠܗ ܒܣܝܡܐ. ܦܡܐ ܥܒܕ؟ ثقف ܓܢܗ موسيقياً، يعني لازم ܟܠ مقامات موسيقية، سولفيج، ܝܕܥ ܡܐ ܝܠܗ ܒܥܒܕܐ ܒstage. ܝܕܥ ܡܐ ܝܠܗ، ܐܝܡܢ ܕܘܠܝ ܠܗ ܙܡܪܬܐ، يعني ܚܙܝ ܠܗ ܐܚܢܝ ܒܣ زمن قصة صعوبة، يعني لازم ܐܢܬ ܝܕܥ ܡܐ ܝܠܗ ܕܙܡܪܬܐ، ܐܝܡܐ مقام ܝܠܗ، ܕܐܟܝ ܒتحويلات، ܐܘ العازف ܡܐ ܝܠܗ ܒܥܒܕܐ، لأن ܠܐ ܝܕܥ ܐܝܐ ܕܘܪܚܐ ܟܠܗ صعب ܝܠܗ ناجح، صعب، صعب. وخاصة بالزمن، يعني ܐܝܬ كبيرة ܒܫܩܠܝ ܒܘܠܬܐ كلمات ܘألحان، ܫܩܠܝ ܦܪܐ، باي باي، ܙܡܪܬܐ ܠܐ، ܙܡܪܬܐ ܠܐ، مشكلة ܕܝܠܗ. ܠܐ ܓܕܪܐ ܒܠܐ. ܦܗܘ ܐܝܡܢ ܕܗܘܬ حريص ܫܘܠܐ ܘمثقف ܓܢܗ، يعني أساس لازم ܝܠܦܝ مقامات موسيقية. ܘܗܡ ܚܕ ܡܢ ܡܢܕܝܢ̈ܐ مهمة، يعني إنه ܚܕ لازم ܗܘܐ ܠܗ بصمة ܕܓܢܗ، يعني لازم ܥܒܕ ܠܗ فيديو كليبات ܕܓܢܗ، ܠܐ ܒܣ ܦܐܫ ܒܙܡܪܐ ܙܡܪܝܬܐ ܕܐܚܪܢܐ، ܐܝ كبيرة ܒܬܪ ܡܢܕܝ ܕܐܘܢ ܡܛܐ ܠܗ ܘܕܪܣ ܠܗ ܘمثقف ܠܗ، ܘܝܠܗ ܚܙܐ ܒܓܢܗ، ܝܠܗ متمكن ܕܙܡܪ، ܦܗܘܐ ܠܗ بصمة ܕܓܢܗ ܘܗܘܐ ܠܗ فيديو كليبات. ܐܝ ܗܡ ܚܕ ܡܢܕܝ مهم ܝܠܗ. حتى ܐܝܡܢ ܐܡܪܝ ܠܘܟ ܡܝ ܝܠܗ نتاجات ܕܝܘܟ، ܐܝ ܕܡܐܬܘܟ ܙܡܪܬܐ ܕܓܢܘܟ. ܦܐܝ ܗܡ مهم ܝܠܗ. ܐܝ ܗܡ بصمة، بصمة ܕܝܗ. بصمة الفنان ܗܡ لازم، يعني، ܕܗܘܬ بصمة، يعني، طلبت مثلاً فلان أغنية، ܝܠܗ فلان زمارة، ܝܠܗ بصمته. ܟܐ أجيال ܗܪ ܒܬ ܟܙܡܪܝ ܠܗ، ܟܙܡܪܝ ܠܗ، ܟܙܡܪܝ ܠܗ. بالضبط. ܗܪ ܙܠ ܠܗ ܘܦܝܫ ܠܗ ܒܕܘܢܝܐ، ܙܠ ܠܗ ܠغير ܕܘܢܝܐ، ܗܪ ܟܙܡܪܝ ܠܗ. ܙܡܪܬܐ ܗܪ ܟܦܝܫܐ. ܦܝܫܐ، ܩܝ لأن فلان ܝܙܡܝܪܐ. ܘܐܟܐ ܟܡ ܡܡܛܬܝ ܠܚܕ ܒܘܩܪܐ ܐܚܪܢܐ، لأن ܐܢܐ ܡܢ ܡܚܟܝܬܘܟ ܝܘܢ ܒܥܒܕܐ ܒܘܩܪܐ ܟܐܬܝܬܐ ܒܘܫ ܚܠܘܝܐ. إنه ܡܝ ܝܠܗ ܗܝ ܙܡܪܬܐ ܕܟܡ ܫܡܥܬ ܗܘܐ ܘܒܬܡܢܝܬ ܗܘܐ ܐܝ ܕܗܘܬ ܗܘܐ ܙܡܝܪܐ؟ ܕܟܥܓܒܐ ܠܘܟ كبيرة، ܐܡܪܘܟ الله، ܚܙܝ ܐܢܐ ܗܝ ܙܡܪܬܐ ܗܘܝܐ ܥܒܕܝ. ܐܝ كبيرة ܐܢܐ مرات قبل ما ܕܓܘܒܬ، ܐܢܐ ܟܡܚܘܪܬܐ، ܟܫܡܥܢ ܗܘܐ ܚܒܪ̈ܘܬܝ، أساتذة ܕܝܝ، ܪܒܝ، ܐܝܓܗ ܕܐܡܪܝ ܗܘܐ، ܐܣܩܝ ܗܘܐ ܘܐܡܪܝ ܗܘܐ ܡܚܪܐ. ܦمرات ܫܡܥܢ ܗܘܐ ܠܚܕ ܡܢܝܗܝ ܕܐܡܪ ܗܘܐ ܚܕ قصيدة ܗܕܟ، ܐܡܪܢ ܗܘܐ، ܝܒܐ، ܚܙܝ ܐܢܐ ܗܘܝܢ ܗܘܐ ܟܬܒܬܗ. ܚܙܝ ܐܝ فكرة ܗܘܝܐ ܗܘܐ ܐܬܝܬܐ ܛܠܝ، ܡܐ ܩܕ ܗܘܝܢ ܗܘܐ معجبة ܒܓܘܗ، ܡܐ ܩܕ ܥܓܒܐ ܗܘܐ ܠܝ. ܦأكيد ܐܝ شعور ܓܒܪܐ ܗܡ ܓܒܐ ܕܙܡܪܐ. ܦܡܐ ܟܐܡܪܬ ܐܝ ܕܡܝ ܗܘܐ، يعني، ܗܝ ܙܡܪܬܐ ܓܒܪܐ ܓܒܘܟ ܐܝ ܡܢܕܝ ܠܘܠܗ ܓܒܐ ܕܙܡܪܐ ܠܐ ܝܘܢ ܒܘܩܪܬܐ ܐܝ ܒܘܩܪܐ ܩܕܡܝܐ، ܕܐܬܐ ܠܒܠܝ ܡܒܩܪܢܘܟ ܝܠܗ. ܘܐܢ ܐܝܬܢ ܗܕܟ ܡܢܕܝ، يعني، نفس ܕܐܢܐ ܕܟܐܡܪܢ والله ܚܙܝ ܐܢܐ ܗܘܝܢ ܗܘܐ ܟܬܒܬܗ، ܐܢ ܐܝܬ ܗܕܟ ܡܢܕܝ ܡܝ ܗܘܐ ܗܝ ܙܡܪܬܐ ܕܟܐ ܒܬ ܗܘܐ، يعني، ܡܬܡܢܝܬ ܗܘܐ ܐܝ ܕܗܘܬ ܗܘܐ ܙܡܝܪܐ؟ ܣܚܘܪܐ ܐܢܐ، يعني، ܙܥܘܪܐ ܐܢܐ قصة شباب ܐܢܐ ܙܥܘܪܐ. ܫܡܥ ܠܝ أغنية ܕيوسف عزيز، ܟܠܗ، طبعاً، ܟܠܗ ܟܙܡܪܝ ܠܗ. ܟܒܢ، ܟܒܢ. ܟܘܕ ܟܡ ܚܙܢ ܗܘܐ ܠܗ، يعني، ܐܡܝܪܝ، ܟܒܢ ܙܥܝܢ، ܐܢܐ ܕܐܢܐ ܙܡܝܪܐ. لأن ܐܡܝܪܝ، ܗܐ، ܐܝ ܩܪܘܬܐ ܝܠܗ ܐܠܝ، ܒܣ، يعني، ܒܟܬܐ ܐܢܝ ܙܥܘܪܐ ܐܢܐ، وجه تحية يوسف عزيز، ܘܛܠܩ أكيد ܐܝ، يعني، ܟܡܘܕܬܐ كبيرة ܒܣܡܬܐ. ܦܝܫܠܗ مشهورة ܒܟܠ ܥܠܡܐ. ܟܡ ܬܪܓܡܝ ܠܗ ܒܟܠ اللغات. أكيد، كبيرة ܘكبيرة ܟܙܡܪܝ ܠܗ حتى زمارة عرباي، عمالقة ܫܡܢ̈ܐ ܪܒܐ ܟܡ ܙܡܪܝ ܠܗ. ܘܐܝ ܚܕ ܡܢܕܝ ܡܦܨܚܢܐ ܝܠܗ ܛܠܝ ܐܢܐ ܕܟܡ ܟܬܒܢ ܐܢܐ ܘܝܘܣܦ، ܦܐܢܐ ܟܬܒ ܠܝ ܐܢ ܬܠܬܐ ܒܬ ܩܕܡܝܐ ܝܘܣܦ ܝܠܗ ܟܬܝܒܐ ܐܢܝ ܬܪܝ ܐܚܪ̈ܝܐ. ܘܟܕ ܟܫܡܥܢ ܐܢܫ̈ܐ ܟܙܡܪܝ ܠܗ، ܙܡܪ̈ܐ ܟܫܡܥܢ ܐܢܫ̈ܐ ܦܨܝܚܐ ܒܓܘܗ، أكيد ܐܝ ܚܕ ܟܦܨܚܚ ܫܪܚ ܝܠܗ ܚܕ نجاح، ܚܕ ܡܢܕܝ، ܘܗܕܟ ܒܫܡܥܢ ܡܢܘܟ ܐܢ ܟܒܝܬ ܐܡܪܬܢ، حتى ܗܡ ܐܢܫ̈ܐ ܟܥܓܒ ܠܗ على طول ܫܡܥܝ ܠܗ، ܠܐ ܒܣ ܡܢ ܝܘܣܦ، ܐܠܐ ܡܢ ܐܝܡܐ ܕܙܡܪܐ ܟܡܛܝܐ ܠܠܒܝ ܩܠܘܠܐ، ܒܣ ܐܟܐ ܒܕܥܪܢ ܐܢܐ ܒܐܡܪܢ ܛܠܬ ܚܙܝܢ̈ܐ ܕܝܝ، ܟܡܬܡܢܢ ܐܕܝܘܡ ܕܗܘܝܬܘܢ ܡܘܦܝܕܐ ܚܕ ܥܕܢܐ ܒܣܡܬܐ ܥܡܝ، ܥܡ ܕܐܡܢܢ ܚܒܝܒܐ منتصر العراقي، ܒܓܘ ܕܐܕܝ ܬܦܩܬܐ ܚܠܘܬܐ ܘܕܝܠܗ دمه خفيف ܡܚܘܬܐ ܕمنتصر ܘܚܠܘܬܐ ܡܚܘܬܐ ܕܦܬܚ ܘܟܚܟܬܚ، ܕܟܘܝܐ دائما ܡܒܬܣܘܡܐ. ܟܡܬܡܢܢ ܛܠܘܟ نجحت وموفقية ܘܡܟܡܠܬ مسيرتك ܘܐܠܗܐ ܗܘܐ ܡܢܘܟ، وإن شاء الله ܫܡܥܚ ܙܡܪ̈ܝܬܐ ܟܒܝܪ̈ܐ ܘܚܙܚ video clipات ܟܒܝܪ̈ܐ ܡܢܘܟ. ܘܗܕܟ ܚܙܝܢ̈ܝ ܡܛܐ ܠܗ ܥܕܢܐ ܕܐܡܪܢܘܟܘܢ، ܫܒܩܢܘܟܘܢ ܒܫܝܢܐ ܗܠ ܬܦܩܢ ܓܘܘܟܘܢ ܓܘ ܕܚܠܩܬܐ ܚܕܬܐ ܡܢ ܚܘܪܙܐ ܕܝܢ ܩܢܝܐ ܘܩܝܬܪܐ. ܐܢܐ ܟܫܟܪܢ قناة العراقية السريانية ܕܟܡܘܕܐ ܠܝ استضافة ܚܠܘܬܐ ܘܕܡܚܙܐ ܠܝ ܬܐ ܐܢܫ̈ܐ، ܘܟܫܟܪܢ ܢܓܡܝܬ ܟܒܝܪܐ، ܟܫܟܪܘܟ خلف الكواليس بشار، ܕܟܫܗܘ ܡܢܟ ܟܒܝܪܐ. ܘܕܗܡܫ ܡܢܟ أغنية ܕܝܟ ܝܠܗ، ܕܝܘܣܦ. ܘܟܒܢ ܟܒܢ ܟܒܢܟ، ܣܥܐ ܘܠܒܝ ܕܫܒܩܢܟ، ܡܘܨܝܠܝ ܐܢܫ̈ܐ ܕܡܘܬܝ، ܠܐ ܕܒܟܐ ܘܠܐ ܕܕܡܥܬܝ، ܒܣ ܢܩܘܪܝ ܟܬܒܝ ܫܡܟ. ܐܘܝ، ܟܒܢ ܟܒܢ ܟܒܢܟ، ܣܥܐ ܘܠܒܝ ܕܫܒܩܢܟ. Thank you.